ܫܠܡܐ ܡܦܪ̈ܓܘܢܐ ܡܝܩܪ̈ܐ ܕܐܣܝܪܝܐ TV، ܡܝ ܡܕܝܢܬܐ ܕܫܝܟܓܘ، ܟܐ ܛܠܒܢܐ ܥܐܕܐ ܒܪܝܟܐ، ܫܢܬܐ ܒܪܝܟܬܐ ܥܠ ܟܠܟܘܢ. ܫܠܡܐ ܠܒܢܝܐ ܡܝ ܣܬܠܐ، ܫܘܬܐܣܐ ܡܪܕܘܬܢܝܐ ܐܬܘܪܝܐ. ܫܠܡܐ ܘܒܫܝܢܐ ܟܡܝܢܟܘ ܡܦܪ̈ܓܘܢܐ ܪܚܝܡܐ، ܡܦܪ̈ܓܘܢܐ ܕܐܣܝܪܝܐ TV ܒܒܪܝܬܐ ܟܠܗ، ܒܫܝܢܐ ܒܫܠܡܐ ܐܒܝܟܘ ܒܬܚܪܙܬܐ ܚܕܬܐ ܕܟܬܝܐ ܚܝܬܐ ܗܪܟܐ ܡܘ ܐܬܪܐ ܕܣܘܝܕ، ܡܝ ܡܕܝܢܬܐ ܕܣܬܘܟܗܘܠܡ ܕܝܠܢܐܝܬ، ܘܡܝ ܡܛܥܡܐ ܕܚܒܪܐ ܥܙܝܙܐ ܕܐܕܝܐ ܡܣܡ ܠܗ ܠܢ ܒܝܬܝܘܬܐ، ܓܘܢ ܡܘܪܕ، ܘܪܣܬܘܪܢܬ ܕܦܘܕܝ، ܟܡܝܢܐ ܠܗ ܬܘܕܝ ܣܓܝ ܠܘ ܡܕܐ ܫܦܝܪܐ ܕܡܩܕܡ ܠܗ ܠܢ، ܡܝܩܡ ܡܝ ܟܠ ܡܕܐ ܕܠܛܘܥܝܢܐ، ܘܓܘܢܝ ܠܘ ܓܠܝܐ ܟܡܚܕܪ ܠܢ ܗܫ ܡܘܟܠܐ، ܟܐ ܒܥܢܐ ܟܠܢܐ ܩܘܫܟܦ̈ܐ ܚܡܝܡ̈ܐ ܕܚܕܝܪ̈ܐ ܟܠܗ ܠܘ ܓܘܢܝ، ܠܘ ܡܕܐ ܕܣܡ ܠܗ ܠܢ، ܓܘܢ ܡܘܪܕ، ܬܘܕܝ ܣܓܝ ܐܠܗ ܘܠܗ ܚܒܪ̈ܢܝܕܗ ܠܘ ܡܕܐ ܕܡܩܕܡ ܠܢ. ܡܝܩܡ ܕܡܫܪܢ ܟܠ ܡܕܐ، ܟܐ ܒܥܢܐ ܕܐܡܪܢܐ ܬܘܕܝ ܣܓܝ ܠܘ ܫܘܬܐܣܐ ܕAssyrian Culture Foundation ܒܫܝܟܓܘ، ܘܕܝܠܢܐܝܬ ܠܘ ܠܫܢܐ، ܠܘ ܠܥܙܐ، ܠܘ ܕܘܫܐ ܒܣܝܡܐ ܕܡܫܓܠܐ ܣܬܠܐ ܡܘܫܐ ܣܘܝܣ. ܒܫܝܢܐ ܐܒܟ ܣܬܠܐ، ܥܐܕܐ ܒܪܝܟܐ ܥܠܝܟܘ ܣܬܐ، ܒܫܝܢܐ ܒܫܠܡܐ. ܗܘܟܐ ܟܐ ܡܚܘܝܐ ܐܝ ܐܘܝܘܬܐ، ܗܘܟܐ ܟܐ ܡܚܘܝܐ ܐܝ ܚܘܒܐ ܕܘ ܥܡܐ، ܗܘܟܐ ܟܐ ܡܚܘܝܐ ܕܟܬܢܐ ܥܡܐ ܚܕ ܘܕܟܬܢܐ ܐܘܡܬܐ ܚܕܐ. ܐܝ ܣܬܠܐ ܡܕܢܚܝܬܐ ܝܐ ܒܣ ܡܫܓܠܐ ܐܘܣܪܝܐ ܝܐ ܒܫܪܪܐ ܫܦܝܪ ܡܢܝ. طبعا ܟܠ ܢܫܐ ܟܡܫܓܠܐ ܒܠܟܐ ܫܦܝܪ ܡܢܝ، ܒܣ غلبة ܒܣܝܡܐ ܡܫܓܠܐ. ܬܘܕܝ ܐܠܟ، ܒܫܝܢܐ ܘܒܫܠܡܐ ܒܝܟ ܘܒܟܠܘܟܘܢ، ܒܐܚܘܢܘ̈ܬܢ ܡܕܢܚܝ̈ܐ، ܐܬܘܪ̈ܝܐ ܡܕܢܚܝ̈ܐ، ܡܢܢ ܡܟܐ ܡܢ ܐܬܪܢ ܩܪܝܪܐ ܕܣܘܝܕܢ، ܡܢ ܐܬܘܪ̈ܝܐ ܡܥܪܒܝܐ، ܘܛܠܒܢܘܟܘܢ ܪܫܐ ܕܫܢܬܘܟܘܢ ܗܘܝܐ ܒܪܝܟܬܐ ܘܐܘܦ ܥܐܕܘܟܘܢ ܗܘܐ ܒܪܝܟܐ. ܫܠܡܢ ܘܐܝܩܪܢ ܩܐ ܟܠܘܟܘܢ ܐܚܘܢܘ̈ܬܢ ܘܚܬܘ̈ܬܢ ܒܕܐ ܓܒܐ ܕܕܘܢܝܐ ܒܐܬܪܐ ܕܐܡܪܝܟܐ. ܒܫܝܢܐ ܒܫܠܡܐ ܢܩܚܪܬܐ ܟܬܠܢ ܐܕܝܘܡܐ، ܚܕܡܠܢ ܟܬܠܢ ܫܡܘ ܚܒܪ̈ܢܐ ܣܬܐ ܟܬܘܢ ܚܕܝܪ̈ܐ ܗܪܟܐ ܕܚܘܙܝܬܘ، ܣܡ ܓܪܒܠܢ ܕܣܝܡܢܐ ܠܗ ܚܕ ܫܗܪܐ ܙܥܘܪܐ ܠܟܡܐ ܚܒܪ̈ܢܐ ܕܚܘܕܪܝ ܗܢ ܣܬܐ ܥܡܝܢܐ، ܒܘ ܙܒܢܐ ܕܟܘܪܘܢܐ ܥܣܩܐ ܝܐ، ܠܝܒܢ ܡܘܠܝܢܐ غلبة ܨܠܘܢ̈ܐ ܪܒܐ. ܡܘܟܐ ܢܣܝܠܢ ܒܣ ܢܘܝܠܢ ܫܡܘ ܕܚܒܪ̈ܢܐ ܠܫܢ ܒܘ ܢܘܩܨܘܢ ܡܥܘܠܝܠܢ ܢܩܐ ܕܘܝ ܙܡܘܪܐ ܡܕܐ، ܬܘܐ ܘܚܕ ܡܘܙܘܓܐ ܒܣܝܡܐ. ܐܕܝܘܡܐ ܐܬܝ ܐܘ ܙܒܢܐ ܕܡܡܛܝܢܐ ܠܟܘ ܩܘܠܐ، ܘܠܘ ܙܒܢܐ ܕܟܘܪܘܢܐ ܝܐ ܘܐܢܫ̈ܐ ܠܟܙܢ ܘܐܘܬܢ غلبة، ܒܣ ܡܠܢ ܐܢܩܐ ܒܣ ܝܐ ܥܝܦܝܢܐ ܡܝ ܟܘܪܘܢܬܐ، ܘܡܠܢ مجبور ܡܡܛܝܢܐ ܩܘܠܐ ܒܣܝܡܐ ܕܟܡܫܬܒܪܝܢܐ ܟܠܢ ܐܒܗ، ܡܛܝܠܢ ܩܘܠܐ ܚܠܝܐ، ܥܫܝܢܐ، ܐܘܡܬܢܝܐ، ܩܪܝܒܐ ܠܠܒܐ ܕܟܠܢ، ܘأكيد عابر ܠܒܐ ܕܟܠܢ ܣܬܐ، ܒܘ ܠܥܙܐ ܡܕܢܚܝܐ ܘܡܥܪܒܝܐ. ܟܒܥܝܢܐ ܥܡ ܩܘܫܟܦ̈ܐ ܚܡܝܡ̈ܐ ܕܚܕܝܪ̈ܐ ܘܕܡܝܢܐ ܒܫܝܢܐ ܒܫܠܡܐ ܠܝ ܙܡܪܬܝܕܢ ܐܪܚܡܬܐ ܠܝܢܕܐ ܚܕܝܟܘ ܕܐܬܝܐ ܡܘ ܐܬܪܐ ܕܐܠܡܢܝܐ. ܒܫܝܢܐ ܐܒܟ. ܥܕܘ ܟܒܝ ܝܐ ܬܘܢܘ؟ ܝܐ ܬܘܢܘ. ܐܢܩܐ ܐܝ ܘܪܩܬܐ ܗܘ ܓܠܙܡܘ، ܐܢܐ ܟܬܠܝ ܘܫܦܝܕܝ ܬܡܐ، ܡܢ ܕܡܠܝ ܐܘܟ ܟܣܡ. ܒܫܝܢܐ ܠܝܢܕܐ. ܓܠܙܡ ܡܫܓܠܐ ܕܒܘ ܡܝܟܪܘܦܘܢ. ܬܘܕܝ ܣܓܝ. ܐܝ ܕܪܒܝܐ، ܒܩܡܝܬܐ ܐܬܝܐ ܠܪܟܡܘ، ܓܒܝܟܘ ܠܝܬ ܟܘܪܘܢܐ. ܢܚܝܬܐ ܒܘ ܒܝܬ ܛܘܣܐ ܠܝܬ ܬܢ ܢܫܐ ܟܝܬܥ ܠܗ ܡܣܟ. ܫܓܝܪ ܡܢܝ. ܝܐ ܒܣ ܐܘܡܢ ܐܚܢܐ ܠܝܬ ܟܘܪܘܢܐ ܓܒܝܢܐ. ܐܠܡܢܝܐ غلبة ܥܣܩܐ ܝܐ ܒܟܘܪܘܢܐ ܥܕܘ، ܟܠ ܕܘܟܬܐ ܡܥܩܐ ܙܬܪ ܘܟܡܝܕܝ، حتى ܡܟܡܝܠܗ vaccine pass ܟܡܝܢܐ ܠܗ ܐܚܢܐ ܘܦܙܦܘܪܛܢܐ ܒܡܢܝܘ، ܠܫܢ ܚܕ ܥܘܒܪ ܡܢ ܕܫܘܩܠ. ܒܣ ܗܪܟܐ ܥܕܘ ܟܛܘܪܝܢܐ ܛܘܥܐ ܕܝ ܟܘܪܘܢܐ ܗܢܝ ܬܪܝ ܝܘܡܐ، ܟܡܢܣܝܢܐ ܕܣܝܡܝܢܐ ܫܗܪܐ، ܓܒܪܝܢܐ ܪܘܚܝܢܐ إنه ܟܘܪܘܢܐ ܠܘ ܟܘܪܘܢܐ مجبور ܚܝܡ ܕܘܡܝ، ܘܣܝܡܝܢܐ ܡܕܐ ܫܗܪܐ ܒܣܝܡܐ ܠܢܫ̈ܐ ܒܘ ܒܝܬܐ ܘܠܚܕܝܪ̈ܐ ܕܟܬܢܐ ܗܪܟܐ. ܦܒܫܝܢܐ ܒܫܠܡܐ ܐܒܟ ܒܫܡܝ ܒܫܡܐ ܕܚܒܪ̈ܢܐ ܕܐܣܝܪܝܐ TV ܒܝܢܬܝܢܐ. ܬܘܕܝ ܣܓܝ. ܚܩܝ ܡܫܓܠܢܐ ܣܟܪܐ ܟܡܐ ܚܒܪ̈ܐ؟ ܠܘ، ܠܘ. ܐܘܢܐ ܣܟ ܒܢܐ ܕܡܢܐ ܒܪܝܟ ܪܡܫܘ، ܫܠܡܐ ܥܠ ܟܠܘܟܘܢ. ܒܫܝܢܐ ܒܫܠܡܐ ܒܚܒܪ̈ܢܐ ܕܟܬܢܐ ܚܕܝܪ̈ܐ ܒܝܢܬܝܢܐ. وطبعا ܟܡܢܐ ܒܫܝܢܐ ܒܫܠܡܐ ܠܡܦܪܓܘܢܐ ܕܟܬܢܐ ܒܒܘܬܐ. ܦܨܝܚܝܬ ܐܘܢܐ ܕܟܬܢܐ ܗܪܟܐ، ܟܡܢܐ ܬܘܕܝ ܣܓܝ ܠܝ ܙܡܝܢܘܬܐ ܓܘܙܦ ܐܠܘܟ، ܘܬܘܕܝ ܣܓܝ ܠܐܣܝܪܝܐ TV. ܘܟܬܠܝ ܨܒܪܐ ܕܟܡܫܦܥܝܢܐ ܪܡܫܐ ܒܣܝܡܐ ܥܡ ܚܕܘܕܐ. ܫܡܘܥܐ ܒܣܝܡܐ ܠܟܠܘܟܘܢ. ܦܝܐ ܒܫܝܢܐ ܒܠܝܢܕܐ. طبعا، يعني ܟܡܝ ܐܝ ܡܙܒܚܐ ܠܟܡܠܘ، ܕܠܘܐ، ܟܡܝ ܒܘܣܪܝܐ ܐܘ ܡܠܐ ܕܝ ܡܙܒܚܐ، ܐܘ ܚܕ ܡܕܐ ܟܡܝ. ܠܐ ܐܘ ܚܕ ܟܡܝ ܡܠܐ ܕܝ ܡܙܒܚܐ. ܠܟ ܠܙܡ ܕܡܝܢܐ ܡܢܝܐ، ܒܣ ܐܘ ܚܒܝܒܐ ܕܠܐ ܒܝܢܐ ܐܘ ܕܐܢܝ، ܐܘ ܕܐܢܝ ܠܐ ܡܗܙܡܬܘܟ ܚܒܪܘ، ܝܬܘ ܒܕܘܟܬܘܟ ܠܫܢ ܥܡܘ. ܝܐ ܒܫܝܢܐ ܒܘ ܕܐܢܝ. ܕܐܢܝ، ܡܝܟܪܘܦܘܢ ܕܘܟ ܦܬܝܚܐ ܝܐ؟ ܐܠܘ. ܡܚܙܝ ܠܗ ܦܬܝܚܐ. ܕܐܢܝ، مشكلة ܟܘܪܘܢܐ ܥܡܘܟ؟ ܟܘܪܘܢܐ ܕܡܢ ܣܬܡܒܝܬܘ. ܠܝܬܘ ܟܘܪܘܢܐ. ܚܠܝܨܘ. ܚܠܝܨܘ؟ ܐܝܫ. ܟܫܡܥܝܬܘ ܩܘܠܐ ܝܬܪܐ ܡܥܠܐ ܠܗ؟ ܠܘ ܚܠܝܨܘ ܟܘܪܘܢܐ. ܥܘܕܘ ܟܝܬ ܦܣܬܪ ܠܟ ܗܡ ܢܝܫܡܐ ܡܢܝܘ ܟܠܝ، ܡܟܪܘܢܝܐ ܘܚܕ ܡܕܐ ܡܥܟܪܘܢܐ ܗܝ، ܠܐ ܬܝܐ. ܡܥܟܪܘܢܐ. ܡܢܝܘ؟ ܐܘܡܝܟܪܘܢ. ܝܐ ܡܕܐ ܦܣܬܪ ܝܘ ܟܘܕܢܘ. لأنه ܐܚܐ ܓܝܕܢ ܠܐܓܢ ܒܣ ܡܘܚܐ ܟܘܕܢܘ ܡܕܐ ܦܝܣܝ. ܐܚܐ ܓܐ ܟܠܗ ܒܫܪܘܪܐ ܥܕܐ ܥܠ ܥܐܕܐ ܘܥܠ ܪܫܐ ܕܫܬܐ ܓܠܒܐ ܡܢܗ ܟܠܢ ܘܡܘܚܐ ܘܕܐܢܝ ܣܬܠܘܫ ܠܗ ܟܘܡܘ ܝܥܢܝ. ܕܩܢܝ. ܢܝܫܡܐ ܡܣܟܢܢܘ ܕܘ ܦܦܐ ܢܘܐܝܠ، ܡܘܪ ܙܘܓܘ، ܙܘܓܘ، ܚܕ ܡܕܐ ܫܡܐ. ܠܘ، ܠܘ، ܣܡ ܠܗ ܡܘܪ ܙܘܚܐ ܙܘܓܘ. ܝܐ ܚܕ ܡܕܐ، ܠܘ. ܡܘܪ ܙܘܚܐ، ܕܐܢܝ، ܡܘܪ ܙܘܚܐ. ܡܘܪ ܙܘܚܐ. ܥܕܘܟ ܕܡܛܐ ܕܫܬܓܠ ܕܘ ܥܡ ܥܠܝܢܐ ܕܡܝ ܠܥܕܘ ܠܩܕܪ ܡܘܠܦ ܠܗ ܡܘܪ ܙܘܚܐ. ܡܥܠܝ ܩܘܠܐ ܕܘ ܡܝܟܪܘܦܘܢ ܕܘܟ ܐܘ ܙܪܩܘ ܝܘ، ܕܠܐ ܡܬܢܐ ܠܟ ܡܫܡܥ ܩܘܠܝ. ܝܐ ܕܝ ܡܘܪ ܙܘܚܐ ܣܬܐ ܚܒܪܘ ܝܘ ܡܣܟܢܐ، والله ܠܐ ܬܝܘ ܫܡܢܘ ܠܘ. ܐܗܐ. ܙܘܚܐ. ܙܘܚܐ؟ ܐܘܟܝ. ܡܘܪ ܙܘܚܐ، ܐܝ. ܙܘܚܐ، ܐܘܟܝ. ܕܙܘܚ ܠܢ ܩܐ ܕܘ ܒܪܝ ܕܘܟ ܕܐܡܪ ܡܘܪ ܙܘܚܐ، ܕܕܥܬ ܠܐ ܬܝܘ ܣܘܥܪܘ، ܝܥܢܝ، ܟܛܘܠܒ ܒܕܫܢܘ ܡܢܘܟ، ܝܥܢܝ. ܐܘܟܝ. ܟܡܫܪܝܢܐ ܗܘܟܐ ܐܕܝܘܡ ܐܘ ܫܗܪܘ ܟܕ ܩܐ ܫܗܪܘ ܝܘ ܠܟܣ ܡܝܢܐ ܡܡܠܘ ܓܠܒܐ، ܒܣ ܒܫܪܘܪܘ ܟܘܒܥܢܐ ܠܐ ܚܐܕܝܪܐ ܟܠܗ ܐܘ ܕܟܪܢ ܕܩܘܕܪ ܡܚܘܐ ܚܐܕܝܪܐ ܕܟܬܢܐ ܗܪܟܐ ܡܢܩܝܐ ܝܢܐ ܝܥܢܝ. ܪܚܡ ܠܢ ܒܣ ܕܚܘܕܪܝ. ܐܠܘ ܡܩܡܐ ܟܠ ܡܕܐ ܘܫܠܘܡܘ ܪܒܘ ܕܟܬܝܘ ܐܕܝܘܡ ܒܦܢܝܬܘ، ܕܟܬܢܐ ܒܦܢܝܬܘ ܕܣܬܘܟܗܘܠܡ، ܕܟܬܢܐ ܒܓܘܐ ܕܘ ܬܚܘܡܘ، ܕܘ ܚܘܕܪܘ ܐܬܘܪܘ ܝܘ ܕܣܬܘܟܗܘܠܡ، ܕܟܬܝܘ ܐܕܝܘܡ ܚܕ ܡܐ ܡܫܬܘܬܦܘܢܐ ܕܘ ܫܗܪܘ ܕܐܕܝܘܡ ܕܡܥܕܪܐ ܠܢ ܓܠܒܐ، ܐܘܢܘ ܣܬܐ ܚܡܢܝܢܘ ܟܘܡܢܘ ܬܘܕܝ ܣܓܝ ܠܘ ܚܘܕܪܘ ܐܬܘܪܘ ܝܘ ܕܣܬܘܟܗܘܠܡ، ܕܡܥܕܪܐ ܒܘ ܫܗܪܢܘ ܘܡܢܣܐ ܠܢ ܢܩܝܢܐ ܟܡܘ ܛܒܠܝܘܬܘ ܡܐ ܚܒܪܘܢܐ ܥܙܝܙܐ، ܘܚܒܪܘܢܐ ܕܐܢܝ ܕܝܘܢܐ ܚܘܬܝܢܐ ܟܘܡܢ ܝܥܢܝ. ܟܝܬܘ ܚܒܪܘܢܐ ܕܢ ܚܒ ܚܡܢܝܐ ܒܫܝܢܘ ܐܒܝܟܘ، ܚܒܪܘܢܐ ܡܕܝܕܝ ܡܕܝܢܐ ܥܡܘܬܘ ܥܙܝܙܐ ܥܠ ܠܒܝ ܓܠܒܐ ܟܝܬܘ ܬܡܘ، ܘܚܒܪܘܢܐ ܥܬܝܩܐ ܘܚܕܬܐ ܓܠܒܐ ܝܢܐ ܥܙܝܙܐ ܥܠ ܠܒܝ ܝܢܐ ܒܫܝܢܘ ܒܟܠܝܟܘ. ܘܐܝܩܪܬܐ ܕܢ ܣܬܐ ܟܬܠܢ ܐܝܩܪܬܐ ܕܝ ܣܬܐ ܗܪܟܐ، ܘܟܬܠܝ أهم شخصية ܒܚܝܐ ܕܝ ܗܪܟܐ طبعا، ܐܝܬܬܐ ܕܝ ܗܪܟܐ ܝܘ ܒܫܝܢܘ ܐܒܟ ܣܬܐ، ܢܘܩܘܨܘ ܕܟܘ ܚܘܕܪܘ. ܠܟ ܪܚܡܘ ܠܘ ܫܡܥܘ ܙܘܡܪܢܘ ܠܘ ܕܘܝܩܢܘ، ܘܕܝܢܐ ܩܕ ܟܡܘ ܬܦܟܘܠܝ ܠܘ ܓܪܓ ܟܡܘ ܙܘܚ ܕܘܩ ܬܡܘ، ܕܚܙܝܐ ܠܘܟ ܣܬܐ. ܐܕܝܘܡ ܐܬܝܘ ܝܬܝܘ ܗܪܟܐ ܡܘ ܚܛܪ ܕܝܕܘ، ܚܛܪ ܕܝ ܠܝܢ ܕܐܬܝܘ ܡܬܝܩܢܬ. ܝܥܢܝ ܗܘܟܐ. ܥܝܦܘ ܡܢ ܒܘ ܒܝܬܘ، ܗܪܟܐ. ܡܬܝܩܢܬ. ܟܬ شخص ܗܪܢܐ ܕܥܡܘܝ ܠܝ ܠܘ ܙܡܘܪܘ ܗܝܐ ܐܝܡܝ ܝܘ ܗܪܟܐ ܐܕܝܘܡ. الحمد لله ܗܝ ܣܬܐ ܗܪܟܐ ܝܘ، ܚܛܪ ܕܐܝܡܝ ܟܕܘܝܩܢܐ. ܠܘ، ܠܘ ܚܢܟܐ. ܐܝܬܬܐ ܕܝ ܕܝܢܐ ܩܕ ܟܝܬ ܟܡܘ ܙܡܪܝܘܬܐ ܟܘܕܥܢܘ، ܕܐܢܝ ܟܘܕܥܢܘ ܐܝܢܐ ܙܪܥ ܠܗ ܟܬܠܐ. ܒܠܘ ܗܘ ܦܠܢ ܙܡܪܬܘ ܗܡ ܙܡܪܢܐ ܟܡܘ ܒܣ ܒܕܝܘ ܒܘ ܒܟܝܘ. ܡܘܚܐ ܟܘ ܙܡܪܬ ܠܗ دايما ܙܡܪ. ܐܝ، دايما. ܒܣ ܕܘܒܥܢܐ ܡܒܟܝܢܐ ܒܬܪܝ ܚܒܪ̈ܐ، أبدا. ܘܙܪܥ ܠܗ ܟܘܕܥܢܐ ܐܝܟܘ. ܐܠܝܢ ܕܐ ܣܝܡܝܢܐ ܐܘܟܐ ܙܡܪܬܘ ܡܫܪܝܢܐ ܡܟܡܝܬܘ. ܠܟ ܫܡܥܝܢܐ ܡܟܡܝܬܘ. ܒܘܕܝܢܐ ܐܘܟܐ ܟܝܟܐ ܙܡܘܪܘ. ܣܝܡܝܢܐ ܡܩܡܐ ܟܠ ܡܕܐ ܟܬܘܐ عادة دائما ܐܚܘܕܪܐ ܓܒܝܢܐ ܘܚܒܪܝܢܐ ܒܣܠ ܚܢܐ ܘܥܙܝܙܘ ܕܠܒܝܢܐ ܟܘܕܥ ܗܫܡܝ ܩܡܫܠܘ ܘܚܒܪܝܢܐ ܝܥܩܘܒ ܪܘܥܝܘ. ܐܝܟܘ ܐܬ ܝܥܩܘܒ؟ ܘܡܠܐܟܘ ܛܘܥܐ ܠܘܟ. ܟܘܕܥܝ ܕܝܢܐ ܩܕ ܟܡܫܪܢ ܗܘܐ ܐܚܐ ܓܕ ܣܝܡܝ ܘܝܢܐ، دائما ܡܫܪܝ ܘܝܢܐ ܡܩܡܐ ܟܠ ܡܕܐ ܒܙܡܪܬܘ ܐܡܬܢܝܬܘ، ܠܟ ܦܪܩܘ ܡܢ ܝܘ ܚܓܘ. ܙܡܪܬܘ ܐܡܬܢܝܬܘ ܘܒܬܪ ܒܕ ܡܕ ܟܒܥܝܬܘ ܡܪܘ. ܠܐ ܬܝܘܟܐ. ܣܝܡܝܢܐ ܙܡܪܬܘ ܐܡܬܢܝܬܘ ܡܟܡܝܬܘ، ܫܡܥܝܢܐ ܐܘܟܐ ܒܣܝܡܘ ܘܒܬܪ ܡܫܪܝܢܐ ܐܘܚܐ ܓܕܢ. ܡܐ ܩܬܠܘܟ، ܝܐ. ܣܝܡܝܢܐ ܡܘܬ ܒܝܬ ܢܗܪܝܢ ܐܕܪܒܘ، تمام؟ ܬܘܕܝ ܣܠܝ. ܒܣܡܬܘ ܝܐ جماعة، مشكلة. والله ܐܚܢܢ ܒܣܡ ܠܢ ܝܘ ܕܐܢܝ ܠܬ ܝܘ. ܣܝܡܢܐ ܠܢ ܩܚܪܬ. ܠܐ. ܐܘܢܘ ܟܘܡܢܘ ܗܘܟܐ ܡܚܕܘ، يعني directly، ܗܘܟܐ ܟܘܡܪܠܘ. ܒܘ ܐܠܡܢ ܓܡܢܝܘ directly؟ Direkt. ܡܚܪܘ ܠܟ ܒܪܝܬܘ. ܡܐ ܓܒܐ ܢܣܬܐ direkt ܝܘ. ܐܘܢܘ ܡܢܘ ܒܡܩܕܡܘ. ܗܘܟܐ ܒܣ ܝܘ. ܐܘܢܘ ܡܠܝ ܒܐܢܓܠܝܙܝ ܬܦܗܡܘ على أساس. ܢܦܚ ܚܬܘ ܐܬܝܢܐ ܟܡܝ. ܣܝܡܝܢܐ ܐܘܟܐ ܐܫܡܘ ܙܡܪ̈ܝܘܬܐ ܚܝܝܬܐ ܝܠܗ ܫܢܐ ܐܢܘ ܫܢܝ ܐܘܟܐ ܡܦܨܘܚܝ ܥܡܝܢܘ ܐܢܘ ܫܕܘ ܒܝܬܘܣܬܐ. ܗܬܘܣܬܐ ܒܘ ܒܝܬܘܟ ܚܩܘ ܙܡܪܝܬܘ ܝܥܢܝ. ولو ܠܟ ܫܡܥܝܢܢ ܟܘ ܒܣ ܙܡܪܘ ܝܥܢܝ. ܣܝܡܝܢܐ ܙܡܪܬܘ ܥܬܝܩܬܘ ܓܠܒܐ، ܐܝ ܙܡܪܬܬܐ، ܟܡܚܫܘܘ ܡܘ ܙܒܢܘ ܕܝ ܫܡܘ ܡܪ ܒܠܟܝ ܡܝܩܡ ܝܘܣܬܐ. ܠܘܟ ܒܠܚܘܕܘܟ، ܟܘܒܝܢܐ ܠܗ ܫܠܘܡܐ ܡܪܟܐ، ܐܣܝܘ ܐܒܪܗܡ ܠܚܕܘ، ܘܣܝܡܘ ܕܝ ܩܝܢܬܘ ܘܕܡܐ ܠܗ. ܘܒܬܪ ܡܢܗ ܟܝܒܢ ܡܕܘܡܝܢܐ ܒܚܪܝܬܘܣܬܐ، ܐܠܦܘ ܫܠܘܡܐ ܘܫܝܢܐ ܕܪܚܡܝܬܘ، ܗܝܘܣܬܐ ܒܣܡܬܘ ܝܘ، ܗܝܘܣܬܐ ܐܡܐ ܠܗ ܕܡܢܘܚ ܢܦܫܘ ܕܢ ܚܘܕܚܘ، ܘܐܝ ܩܝܢܬܘ ܕܡܠܦܘܢܘ ܡܘܪܟ ܥܘܡܪܐ ܐܒܘܢܐ ܦܘܠ ܡܝܟܐܝܠ. So، ܐܝܢܐ ܩܝܘ ܣܝܡܝܢܐ ܐܝ ܙܡܪܬܘ ܕܠܘܟ ܒܠܚܘܕܘܟ. ܒܣ ܟܒܥܢܘ ܕܘܡܢܘ ܡܕܝ ܐܝ ܙܡܪܬܘ ܕܠܘܟ ܒܠܚܘܕܘܟ، ܛܠܝܒܘ ܠܗ ܚܘܪܬܘ ܫܡܝܪܡ ܡܢ Wiesbaden، ܟܘܝܘ ܐܝ ܟܠܝܕܢ ܣܬܐ. ܝܥܢܝ ܗܬܝ ܕܫܢܘ ܝܠܗ. ܐܝ ܟܠܝܕܐ ܟܝ ܒܪܬ ܚܘܠܝ، ܒܙܘܪܝ. ܬܡܡ. ܘܡܠܝܕܘܟ ܘܡܠܝܕܝ ܝܘܣܬܐ. ܐܝ. ܝܠܗ ܕܫܢܘ. ܐܘܟܝ. ܐܝܢܐ ܩܝ ܫܠܘܡܐ ܠܝ ܫܡܝܪܡ ܡܪܟܐ ܘܡܩܕܡܝܢܐ ܐܠܗ ܘܕܘܒܝܢܐ ܠܗ ܠܐܣܝܘ ܐܒܪܗܡ ܣܬܐ ܕܫܢܘ. ܐܠܗ ܘܠܝ ܒܬ ܙܘܓܝܕܗ ܟܡܝܢܐ ܠܗ ܒܫܝܢܘ ܒܫܠܘܡܘ ܡܛܝܘ ܠܘ ܒܝܬܝܕܐ ܘܚܬܘ. ܐܝ ܡܠܦܘܢܝܬܝܕܝ ܕܝ ܢܥܡܘܬܘ ܝܘ، ܟܘܒܝܢܐ ܫܠܘܡܐ ܡܪܟܐ، ܡܠܦܘܢܝܬܘ ܠܝܠܐ، ܒܫܝܢܘ ܒܫܠܘܡܘ ܐܝܒܟ، ܫܠܘܡܘ ܡܝܢܝ ܘܡܚܘܪܘܢܐ ܡܘ ܙܝܕ ܘܡܐ ܟܠܗ ܡܘ ܐܒܓܪ، ܡܢ ܚܪܝܢܘ ܙܝܘܣܝ ܡܠܦܘܢܝܬܬܐ. ܐܘܢܘ ܗܬ ܐܒܓܪ ܢܐ ܠܝܬܠܘ. ܒܣ ܢܚܢܢ، ܒܣ ܢܩܠܘ، ܒܣ ܢܐ. ܡܢ ܗܫ؟ ܐܝܟܘ ܢܒܝܠ، ܐܝ، ܘܢܒܝܠ، ܠܐ، ܡܠܐ ܚܛܘ ܥܠܗ. ܣܝܡܝܢܐ ܠܘܟ ܒܠܚܘܕܘܟ. ܟܝܟܐ ܚܝܦ ܠܗ ܫܢܕܪܟܘ ܥܠ ܚܪܝܬܘܣܬܐ. ܥܠ ܐܠܦܘ ܫܠܘܡܐ. يلا، كلها. ܗܢܝ ܟܡܢܐ ܙܡܪܝܘܬܐ ܦܝܘܚܐ ܠܘ؟ ܗܢܝ ܦܝܘܚܐ ܝܢܐ ܙܡܪܝܘܬܐ ܗܢܝ. ܗܪܘ ܒܣܝܡܐ ܝܢܐ. ܠܬܢܝ ܒܣܝܡܐ. ܒܣܝܡܐ ܘܠܐ؟ ناقص ܦܘܚܘܢ أبو سويد، ما طلع. ܐܘ ܡܝܟܪܘܦܘܢ ܠܐ ܫܡܥ، ܡܫܡܥ، يلا. ܘܕܐܢܝ ܟܐܡܪ ܩܐ ناقص ܦܘܚܘܢ أبو سويد. ܐܝܕܐ ܟܝܬܢܘ، ܠܟܘܕܥܢܘ ܐܘܢܘ، ܡܩܐ ܟܚܘܙܝܢܘ ܐܝ ܟܬܒܬܘ ܐܘ ܥܡܘ ܟܬܠܢ ܦܪܓܘܢܐ ܓܠܒܐ ܒܫܪܪܘ ܥܕܘ، ܒܣ ܥܠ ܐܘ Facebook ܟܬܠܢ ܩܘܪܒܐ ܕ150. ܠܐ ܟܡܬܝܩܢܘ ܩܘܕܪܝܢܐ، ܡܩܐ ܟܝܒܢ ܡܠܒܝܢܐ ܐܘ ܕܘܒܝܢܐ ܐܙܡܪܝܘܬܐ ܕܟܡܛܠܘܒܝ، ܠܐ ܬܝܘܡܘ ܒܡܘ ܩܘܕܪܝܢܐ ܣܝܡܝܢܢܐ، ܐܘ ܟܝܬ ܙܡܪܝܘܬܐ ܒܠܟܐ ܠܐ ܟܘܕܥܝܢܢܐ. ܓܡܢܣܝܢܐ ܐܝܕܐ ܟܝܬ ܙܡܪܝܘܬܐ ܩܘܕܪܝܢܐ ܕܡܩܕܡܝܢܢܐ، ܓܡܩܕܡܝܢܢܐ ܒܓܘܐ ܕܝ ܬܚܪܙܬܘ. ܟܬܠܢ، ܣܡܠܢ ܕܘܡܝܘ ܕܬܚܪܙܬܘ، ܝܥܢܝ ܟܝܒܢ ܡܠܚܝܢܐ ܥܠܗ، ܒܣ ܥܠ كيف ܕܝܕܢ ܝܘ. ܐܕܝܘܡ ܗܪܟܐ ܐܬܝܘܢܐ ܟܢܟ ܟܘܡܪܢܐ ܐܬܝܘܢܐ ܓܘܬܐ ܥܡ ܚܕܘܕܐ ܘܡܦܨܘܚܝܢܐ. حتى ܐܝ ܐܬܝܘ ܗܪܟܐ ܕܟܝܬܘ ܙܡܪܬܘ، ܡܬܠܘ ܟܘܕܥܢܘ ܐܘ ܣܢܚܪܝܒ، ܐܘ ܚܒܪܝܕܢ ܣܢܚܪܝܒ ܒܥܕܐ ܗܪܟܐ، ܟܘܪܘܚܡ ܐܝ ܙܡܪܬܘ ܟܪܚܡܘܢܘ ܐܘ حبيبܝܕܝ. ܚܘܪ خصوصي ܓܣܡܢܘܟ ܝܘ ܒܬܪܐ. ܐܝ، ܙܝ؟ ܗܝ ܠܐ ܟܘܕܥ ܐܚܢܐ ܓܕ ܣܝܡܝܘܢܐ، ܠܐ ܡܬܠܐ. ܐܝ. ܒܣ ܟܘܕܥܢܘ ܟܪܚܡ ܠܗ ܝܥܢܝ. So، ܣܝܡܝܢܐ ܐܝ ܢܩܝܘ ܗܫ ܟܘܬܐ ܬܘܕܝ ܓܠܒܐ ܟܠ ܢܘܫܐ ܡܡܢܘܢܐ ܡܝ ܬܚܪܙܬܘ. ܐܘ ܩܘܠܘ ܕܘܐ ܛܘ ܠܪܘܐ ܠܟ ܡܬܝܩܢܘ ܒܣܝܡܘ ܝܘ. ܟܠ ܢܘܫܐ ܒܣܝܡܘ ܟܘܫܘܡܥ ܠܗ. ܥܠ ܡܩܪܒ ܠܗ طبعا ܥܕܘ ܙܒܢܘ ܕܘ ܥܐܕܘ ܝܘ. ܘܐܝ ܬܚܪܙܬܬܐ ܡܢܣܐ ܠܢ ܕܣܝܡܝܢܐ ܐܫܡܘ ܗܬܐ على أساس ܕܘ ܥܐܕܘ ܝܘ. ܚܕ ܠܟ ܚܘܙܐ. ܟܡܚܝܘ ܕܟܪܢܬܐ. ܒܬܪܝܬܐ. ܚܘܪ ܬܠܓܘ ܝܘ ܘܟܝܬܐ ܒܒܗܪܐ ܘܚܒܪܝܕܢ ܐܝܟܘ ܓܘܢܝ. ܐܘܡܪܢ ܐܝܟܘ ܕܘܡܘ، ܐܘܡܪ ܟܠܐ ܒܬܪܘܟ، ܟܚܢ ܡܘܚܐ. ܐܘܡܪܢ ܗܬܐ، ܐܘܡܪ ܐܝ ܗܬܐ ܕܘ ܥܐܕܘ، ܐܘܡܪ تمام. ܟܡܚܝܘ ܐܘܢܘ ܗܬܐ مودرن ܝܘ ܕܘ ܥܐܕܐ، ܐܘܚܐ ܝܘ، ܥܕܐ ܕܘ ܥܐܕܐ ܕܘ ܐܘܚܐ ܝܘ. ܐܘܡܪܢ ܥܦܘܢܐ ܙܒܛ ܠܢ، ܢܦܩ ܬܠܓܘ. ܡܡܠܘ؟ ܐܘܡܪܢ ܥܦܘܢܐ ܙܒܛ ܠܢ، ܒܠܟܐ ܚܪܘܬܐ. ܠܘ ܕܐܢܝ ܗܬܐ ܠܐ ܬܝܘܡ ܥܦܢܟܬܘ ܒܒܝ ܗܢܝ ܡܐ حتى ܐܥܠܐ خصوصي ܕܡܚܘܐ ܐܘܚܐ. ܐܝ. ܟܬܠܝ ܣܬܘ ܒܘ ܒܝܬܘ ܠܡ ܙܒܛ ܠܗ ܐܘܚܐ ܚܘܪܐ ܡܥܦܢܘ ܡܘܚܐ ܡܪܐ ܒܠܟܐ ܝܣܬܐ. ܠܘ ܐܝ ܣܬܘ ܠܝܢ ܡܘܩܕ ܠܘܟ ܒܒܐ ܕܘ ܒܒܐ ܕܐ ܡܝܐ ܠܟܘ ܒܬ ܠܟ ܡܚܘܐ ܡܘܚܐ. ܗܬܐ ܗܝܐ خصوصي ܟܣܡܝ ܠܗ، ܐܝ. ܠܝܢܕܐ، ܗܘܝ ܠܟ ܙܒܢܘ غلبة ܟܘܕܥܝܢܐ ܠܟ ܘܟܘܙܡܪܬ. ܒܩܡܝܬܐ ܠܐ ܟܡܫܐܠܝܢܐ ܥܠ ܥܘܡܪܟ، ܠܐ ܬܝܘ ܛܘܒܐ، ܝܥܢܝ ܟܡܝ ܚܕ ܠܐ ܡܫܐܠ ܥܠ ܥܘܡܪܐ ܕܥܠܐ ܡܘܬܟ ܡܘܩ ܚܘܪܝ. ܠܘ ܠܗ 29 مليون. ما ܠܗ بلاش. ܟܬܘܐ ܙܡܪܬܐ ܕܚܒܝܒ ܡܘܣܐ ܐܡܪܐ ܠܫܢܐ ܕܠܘ ܓܪܡܘܝܐ. So، ܗܘܝ ܠܟ ܗܬ ܡܘܠܕܬ ܒܐܠܡܢܝܐ. ܬܪܝܨܘ؟ ܘܐܚܢܐ ܕܝܢܐ ܩܐ ܐܝܫܪ ܒܬܬ̈ܐ ܕܝܢܐ ܩܕ ܟܡܝܬܘܠܕܝ ܒܐܬܪ̈ܘܬܐ ܕܐܘܪܝܦܝ غلبة ܡܢܗ ܢܩܒ̈ܐ ܟܘ، ܝܥܢܝ، ܟܪܚܩܝ ܡܝ ܡܪܕܘܬܐ، ܐܘ ܟܝܬܘ غلبة ܡܢܗ، ܟܪܚܩܝ ܫܡܐ ܡܝ ܡܪܕܘܬܐ. ܗܬ ܠܘ ܒܣ ܦܐܫܬ ܒܝ ܡܪܕܘܬܐ، ܟܘܙܡܪܬ ܐܙܡܝܪܘܬܐ ܡܪܕܘܬܢܝ̈ܐ، ܒܛܘܦܣܐ غلبة ܥܠܝܐ ܘغلبة ܛܘܒܐ. ܡܢܝܘ ܕܛܪܐ ܠܗ ܕܪܚܡܐ ܬܘܟܐ ܐܘ ܡܘܕܝܠܢܐ ܝܥܢܝ، ܐܘ ܫܟܠܢܐ ܕܙܡܪܐ؟ طبعا ܗܢܘ ܠܬܠܗ ܒܣ ܚܦܘܢܘܝܐ، ܒܣ ܐܘ ܡܢܕܝ ܕܟܬܝܘ ܐܠܝ ܐܘܠܨܘܝܐ، ܐܘ ܡܢܕܝ ܕܟܡܦܬܟܪܢ ܟܬܘܐ ܐܘܠܨܘܝܐ، ܐܝܩܪܬܝ ܕܝܘܐ. ܝܥܢܝ ܐܝܩܪܬܝ ܕܝ غلبة ܡܪܕܘܬܢܝܬܐ ܝܘ. ܟܘܪܚܡܐ ܐܝ ܡܘܣܝܩܐ ܕܝܕܢ، ܝܥܢܝ ܟܘܬܠܒܘܠܝ ܐܢܐ ܡܢ ܢܥܡܬܐ، ܡܘܣܝܩܐ ܚܕ ܡܠܦܢܐ ܚܒܝܒ، ܐܘ ܡܡܩܡ ܡܠܦܢܐ ܓܠܝܠ ܡܥܝܠ، ܥܠܡ ܚܣ ܠܗ. ܟܠܢ ܩܡܘ ܒܝܬܐ ܫܡܥܝ ܘܢ ܗܘܟܐ ܡܘܣܝܩܐ، ܗܘܟܐ ܩܝܡܘܢܐ ܡܘܟܐ، ܝܥܢܝ، ܐܠܝ ܠܬܝܘ، ܝܥܢܝ، ܡܕܐ ܥܓܒܘ. ܐܝܢܐ ܩܕ ܚܕ ܟܘܩܝܡ ܡܘܟܐ ܟܘܚܘܫܘ ܒܠܟܝ ܒܪܝܬܐ ܟܠܗ ܟܘܩܝܡ ܡܘܟܐ. ܝܥܢܝ ܚܕ ܡܠܝ ܡܢ ܢܥܡܘܬܝ ܗܘܟܐ ܩܝܡܘܢܐ، ܒܣ ܒܬܪ ܗܘܝܘܢܐ ܫܡܫܬܐ ܕܕܥܝܬܐ. ܝܥܢܝ ܗܘܟܐ ܒܬܪ ܟܘܦܝܫܬ، ܝܥܢܝ، ܒܡܘܣܝܩܐ ܕܝܕܢ، ܘܡܕܘܡ ܠܝ. ܐܘܢܐ ܟܘܕܥܢܐ ܟܬܠܟ ܦܠܚܘܢܐ غلبة ܥܡ ܐܣܝܘ ܐܒܪܗܡ. ܟܡܬܝܩܢܐ ܟܬܠܗ ܡܥܒܕܢܘܬܐ ܛܒܬܐ ܒܘ ܫܘܠܢܐ، ܐܘ ܡܕܐ ܕܟܘܦܪܩܢܐ ܗܘܟܝܐ، ܡܩܡ ܠܗ ܥܠܝܡ̈ܐ ܥܠܝܡܘܬܐ ܛܘܒܐ، ܕܟܬܐ ܐܣܝܪܘܬܐ ܒܙܡܪܬܐ ܣܘܪܝܝܬܐ غلبة. ܘܐܣܝܘ ܟܘܡܚܫܘ ܡܠܦܢܐ ܕܝ. ܡܙܒܢܐ ܝܪܝܟܐ ܟܘܙܡܪܢܐ ܒܘ ܟܘܪܣ ܕܡܪ ܐܦܪܝܡ. ܘܗܘܝ ܠܗ ܟܘܕܢܐ 20 ܫܢ̈ܐ ܡܕܐ ܗܘܟܐ. ܟܠܝ ܡܠܟ 20 ܝܥܢܝ. ܬܚܫܒܝܢܐ ܠܗ ܢܝܣܐ، ܐܘܟܝ. ܠܐ ܟܥܒܪܝܢܐ ܒܘ ܫܘܠܐ. ܚܕ ܡܠܝ ܡܙܒܢܐ ܝܪܝܟܐ ܘܐܣܝܘ ܣܬܐ ܟܘ ܕܪܒܐ ܕܡܢܐ ܡܘܠܦ ܠܗ ܠܢ ܙܡܝܪ̈ܘܬܐ ܥܕܬܢܝ̈ܐ ܣܬܐ ܘܡܪܕܘܬܢܝ̈ܐ ܥܡܝ̈ܐ ܣܬܐ. ܘܚܕ ܡܠܝ ܡܠܦܢܐ ܪܒܐ ܝܘ ܐܠܝ. ܝܥܢܝ، ܐܘ ܡܕܐ ܕܟܘܕܥ ܠܗ ܥܘܕܘ تقريبا، ܝܥܢܝ، ܟܡܬܝܩܢܐ ܒܘ ܙܘܕܐ ܡܘ ܐܣܝܘ ܐܠܝܦ ܠܗ. ܡܪܟܐ ܬܘܕܝ ܣܓܝ، ܡܘ ܣܘܝܬ، ܒܝܣܦܪ. ܠܘ ܒܣ ܗܬ. غلبة ܡܝܢܢ ܝܠܦ ܡܕܘܢܐ ܡܘ ܐܣܝܘ ܟܡܝܢܐ ܠܗ ܬܘܕܝ. ܠܐ ܛܥܝܢܐ ܕܡܝܢܐ ܬܘܕܝ ܡܠܟ ܐܝ ܐܝܩܪܬܐ، ܐܘܢܐ ܟܡܬܝܩܢܐ ܘܚܒܪܐ ܫܒܘ ܚܕܝܟܐ ܟܬܠܗ غلبة ܡܥܒܕܢܘܬܐ، ܟܡܝܢܐ ܠܗ ܫܠܡܐ ܡܪܟܐ ܘܬܘܕܝܘܬܐ، ܠܘܠܘ ܒܒܐ ܕܗܘܠܐ ܠܫܢ ܕܙܡܪܐ ܕܢܦܩ ܠܢ ܐܝ ܙܡܪܬܐ ܕܝܕܢ، ܪܚܝܡܬܐ ܐܝ ܠܝܢܕܐ. ܠܝܢܕܐ، ܗܬ ܟܬܠܟ ܡܕܐ ܡܫܚܠܦܐ ܒܩܘܠܟ، ܠܟ ܪܚܡܬ ܙܡܪܬ، ܟܘܢܐ ܩܐ ܟܡܬ ܠܝ ܐܘܢܐ ܠܟ ܪܚܡܢܐ ܙܡܪܢܐ ܗܘܟܐ، ܡܢܝ، ܗܘܟܐ ܠܟ ܪܚܡܬ. ܟܡܢܐ ܩܝܐ ܟܡܬ، ܐܘܢܐ ܠܟ ܪܚܡܢܐ ܕܡܢ ܗܘܟܐ. ܩܝܐ ܝܥܢܝ. ܐܝ ܩܘܠܝ ܗܘܟܐ ܝܘ. ܝܥܢܝ ܟܒܥܬ ܡܕܐ ܕܝܗܢ ܕܡܬ ܐܚܢܐ ܗܘܝܢܐ ܙܠܡܐ ܬܢܝܫܐ ܘܠܐ ܠܘ، ܒܣ، ܝܥܢܝ ܟܝܬܘ ܙܡܘܪܐ ܡܫܚܠܦܐ. ܐܘܢܐ ܟܡܝܩܪܢܐ غلبة ܐܘ ܙܡܘܪܐ ܕܡܠܦܢܐ ܚܒܝܒ ܡܘܣܐ. ܟܘܪܚܡܢܐ طبيعة ܟܘܙܡܪ، ܝܥܢܝ ܟܘܙܡܪ. ܐܚܢܐ ܟܡܝܢܐ ܐܘ ܙܡܘܪܐ ܡܘܨܕܪܐ. ܝܥܢܝ ܗܘܟܐ ܩܘܠܐ، ܗܘܟܐ ܒܫܒܗܪܐ ܓܒܪܘܬܐ. ܗܘܟܐ. ܘܐܘܢܐ ܣܬܐ ܟܡܢܐ ܝܥܢܝ ܩܕ ܚܕ ܟܘܙܡܪ، بكيف ܟܙܡܪ. ܡܘܟܐ ܝܥܢܝ ܗܘܟܐ ܡܠܒܝ ܟܠܗ ܘܡܨܕܪܝ ܚܕ ܟܡܝ ܟܘܙܡܪܢ. ܟܘܪܚܡܢܐ ܐܘ ܣܬܝܠܢܐ. ܘܕܐܢܝ ܡܬܝܩܢ ܠܗ ܟܠܢ ܡܫܓܘܠܝܢܐ ܙܐ ܠܝܟܐ ܙܘܟ ܚܘܪܐ. ܝܥܢܝ، ܐܚܢܐ ساعة ܟܢܛܪܝܢܐ ܕܘܬܬ ܠܫܢ ܕܙܡܪܝܢܐ. يلا. ܠܘ ܟܒܥܝܬܘ ܙܡܪܝܢܐ ܐܝܫ ܘܠܐ ܒܣ ܙܢ ܠܘ ܒܝܬܘ. ܐܝܬܝ ܘܐ. ܗܢܐ ܐܝܬܝ ܘܐ ܟܠܢ ܟܘܟܠܝ ܘܡܘܟܠܬܐ ܣܡܠܗ ܠܗ أحلى ܡܘܟܠܐ. طبعا ܐܚܢܐ ܣܬܐ ܐܟܝܠܢ ܢܩܢܩ ܠܢ ܡܡܩܡ. ܠܐ ܟܘܕܥܢ ܐܝܕܐ ܠܢ ܕܐܟܝܠܐ، ܒܣ ܠܐ ܟܦܪܩܐ ܥܠܝܢ. ܐܚܢܐ مهم ܐܬ ضيفܢܐ. ܐܚܢܐ، ܝܥܢܝ، ܗܬ ܠܐ ܬܕ ضيف ܗܪܟܐ. ܐܘܟܝ. ܟܬܠܢ ܣܝܡܝܢܐ ܥܠ ܕܟܬܝܘ ܥܘܕܘ ܙܒܢܐ ܕܥܐܕܐ، ܘܐܝ ܬܚܪܙܬܬܐ ܚܕ ܡܠܝ ܟܬܠܗ ܐܣܝܪܘܬܐ ܒܘ ܥܐܕܐ، ܘܡܢܣܐ ܠܢ ܣܝܡܝܢܐ ܠܘܟܐ ܫܡܐ ܩܪܘܬܐ ܠܘ ܥܐܕܐ ܕܩܘܕܪܝܢܐ ܣܝܡܝܢܐ، ܕܘܒܝܢܐ ܫܡܐ ܓܘܢܐ ܕܥܐܕܐ ܣܬܐ. 19 ܒܝܪܚܐ normal ܚܕ ܝܘܡܐ، ܐܚܢܐ ܟܘܣܝܡܝܢܐ ܒܘ ܣܘܝܕ ܕܝܠܢ ܐܝܬ ܒܣܘܕܪܬܠܝܐ، ܥܡ ܚܘܕܪܐ ܕܣܘܕܪܬܠܝܐ، ܟܘܣܝܡܝܢܐ دائما، ܟܠ ܫܬܐ concert. ܐܕ ܫܬܐ ܘܐܘ ܫܬܐ ܕܫܦܥ ܣܬܐ ܠܣܡ ܠܢ concert ܐܝܕܢ ܗܢܘ ܡܘ ܣܒܒ ܕܝ ܟܘܪܘܢܐ. ܡܘܟܐ ܟܡܢܣܝܢܐ ܕܣܝܡܝܢܐ ܐܕ ܝܘܡܐ ܘ concert، ܚܡܐ concert ܐܢܝ ܗܬ ܣܬܐ ܡܫܬܘܬܦܘܐ ܠܟ ܗܒܐ ܥܡ ܪܒܝ ܐܘܓܝܢ ܒܝܬ ܣܡܘ، ܗܘܝ 5 ܫܢ̈ܐ ܟܘܕܥܬ. ܘܐܠܐ ܐܬ ܡܠܘܐ. ܐܝܢܐ ܩܐ ܟܬܘܬܐ ܠܓܘ ܕܐܬܬ. ܟܬܒܐ ܓܠܒܐ ܬܠܓܘ. ܐܝܢܩܝܐ ܩܐ ܐܝܬܠܟ ܢܩܐ ܒܣ ܝܘܬ. ܣܝܡܝܢܐ، ܐܝܢܩܝܐ ܙܡܪܬܐ ܕܘ ܥܐܕܐ. ܡܢ ܟܬܠܟ ܕܘ ܥܐܕܐ ܕܡܫܡܥܝܢܐ، ܕܒܝܢܐ ܪܚܫܐ ܕܘ ܥܐܕܐ ܒܬܪ ܕܡܝܢܐ ܒܬܚܪܙܬܐ ܕܝܕܢ. ܡܩܕܡܝܢܐ ܩܘܠܐ ܥܝܬܢܝܐ. ܐܘܟܝ. ܟܡܬܝܩܢܢܐ ܟܠܝܟܘ ܟܘܕܥܝܬܘ ܠܗ. ܩܘܠܐ ܕܗܘܪܐ ܥܡ ܒܦܪܬܐ. ܝܘ ܐܙܡܪܝܘܬܐ ܕܠܐ ܕܘܪܫܐ ܩܝ ܒܣܝܡܐ ܓܢܦܩܝ. ܗܘ ܚܘ ܡܕܐ ܕܟܘܐ ܝܥܢܝ ܒܣܝܡܐ spontan ܠܘ. ܒܣ ܐܢܐ ܩܐ ܟܘܡܢܘ ܐܬܝ ܘܚܘ ܙܒܢܐ ܕܣܝܡܝܢܐ ܟܝܟܐ حركة، ܘܐܡܦܪܓܘܢܐ ܕܘ ܒܝܬܘܣܬܐ ܟܒܥܝ أكيد حركة، ܟܘ ܟܬܒܝ ܠܐ ܟܘܕܥܢܘ ܐܙܡܪܬܐ ܕܡܢ؟ ܝܘ ܐܙܡܪܬܐ ܕܐܢܚܠ ܐܟܬܘ ܡܝܪܘܠܝ ܙܬ ܐܪܡܝܐ ܒܘܢ ܒܫܡܝܐ ܒ50 ܢܩܕ. ܝܥܢܝ ܐܘܢܐ ܠܐ ܟܘܕܥܢܘ ܒܘ ܛܘܪܐ، ܝܘ ܙܝܢܐ ܠܐ ܩܪܝܐ ܘܬܚܪܝܢܐ ܛܠܒܝܘ ܐܢܚܠ. ܝܥܢܝ ܠܐ، ܐܕܝܘܡ ܠܐ ܟܡܝܢܐ ܐܢܚܠ. ܐܢܐ ܩܐ ܐܝ مشكلة ܙܡܪ ܠܗ ܐܝ ܒܣ ܬܗܝܐ. ܒܙܡܪܬܐ ܕܐܢܚܠ. ܠܐ ܬܝܘܚܐ. ܒܬܪ ܟܝܒܢ ܕܡܝܢܐ ܒܝܬܘ ܡܝܢܐ ܥܡ ܐܝ ܓܘܪܓܝܢܐ. ܐܝ ܓܘܪܓܝܢܐ ܠܐ ܬܝܘ ܚܕܘ. ܠܐ ܟܘܕܝ ܡܢܝ ܓܘܪܓܝܢܐ ܢܝܐ. ܓܘܪܓܝܢܐ شكل ܬܟܬ ܝܘ، ܝܥܢܝ، ܘܬܟܬ ܕܝ صبيحة ܘܕܡ، ܗܝ ܣܬ ܚܕܘ ܝܘ. ܝܠܐ ܐܝܟܘ ܕܡܐ ܕܙܢܐ ܚܕܘܬ ܐܒܓܪ ܥܡ ܣܝܡܝܢܐ. ܣܝܡܝܢܐ ܐܝܢܩܝܘ ܗܘ ܚܕ ܐܙܡܪܝܘܬܢܝ ܕܟܠ ܢܫܐ ܟܘܕܥܐ ܝܘ، ܟܠ ܢܫܐ ܕܟܬܢܐ ܗܪܟܐ ܟܠܗ ܥܠܝܗ ܩܝܡܝ ܡܘ ܒܡܘܢ ܡܐܟܕܘ. ܗܘ ܚܕ ܣܝܡܝܢܐ ܘܡܟܡܝܠܐ ܟܡܝܢܐ ܐܒ بلديات ܘبلدي، حبيبي سرگون، ܒܪܝ ܡܘ ܥܡܝ ܒܪܝܬܘ. ܣܝܡܝܢܐ ܟܡܘ ܚܕ ܙܡܪܝܘܬܐ ܥܡ ܚܕܘܕܐ ܡܐ ܟܠ ܚܕܘ ܬܪܝ ܬܠܘܬܐ ܒܘܬܐ ܘܒܣܠ ܟܘܡܪ، ܝܥܢܝ، إن شاء الله ܓܙܡܝܬܘ ܒܝܬܘ ܡܐ ܟܠ ܚܕܘ ܚܕ. الله هاي ܢܝܢܘܣ، ܠܣܡ ܠܢ ܚܫܘ ܐܝܕܐ. ܒܠܘ، ܢܝܢܘܣ ܗܘ ܕܬܐ ܠܗ ܬܪܟܐ ܛܪܝܐ علينا، ܚܠܨܝܢܐ ܡܝ ܩܨܐ. لا. ܬܘܕܝ ܣܓܝ، ܬܘܕܝ ܣܓܝ. والله، ܐܚܘܪ̈ܢܐ ܕܝܕܢ ܠܐ ܩܕܝܪܝ ܟܠܢ، ܝܥܢܝ. ܠܐ ܩܕܝܪܝ. ܐܗܡ ܡܕܐ، ܐܗܡ ܡܕܐ. ܒܣܠ، ܡܡܢܘܢ ܗܘܝܬ ܐܢܩܐ. غلبة. ܘܒܣܠ ܟܠܙܡ ܣܝܡ ܬܚܪܙܬܘ ܥܡܝ ܚܬܘ. ܙܘܡܪ. ܝܗܘܐ ܐܡܪܠܢ ܐܕܝܘܡ، ܒܠܟܐ ܠܐ ܐܡܪܠܢ. ܐܬܡܠ ܐܡܪܠܢ، ܒܘܪܟ ܠܢ، ܒܣܡ ܠܢ ܐܢܘ ܡܓܪܒܝܢܐ ܕܣܝܡܝܢܐ ܘܠܠܝܢܘ ܐܫܡܘ ܒܙܡܪܝܘܬܐ ܟܠܣܝܟܝܐ ܕܠܐ ܟܘ ܡܙܡܘܪܝ ܦܐܫ غلبة ܒܐ ܚܓܐ ܒܐ ܡܫܬܘܬܐ ܒܐ ܡܕܢ. ܣܝܡܝܢܐ ܐܘܟܐ ܝܬܒܬܘ ܒܣܡܬܘ، ܐܢܘ ܫܓܝܬ ܘܝ ܫܡܥܝ ܒܒܘܬܐ ܗܪܟܐ ܙܡܪܝ ܥܡܝܢܐ ܒܣܝܡܘܝܐ. ܘܐܢܘ ܫܕܒܘܬܐ ܣܬܐ ܟܘܡܢܘ غلبة ܟܘܡܦܪܓܝ ܘܗܡܐ ܟܘܬܐ ܠܐ ܒܡܝܕܘܢܐ ܠܐ ܟܘܬܐ، ܝܥܢܝ، ܘܪܕܟܐ ܒܠܫܢܐ ܒܠܘ ܟܠ ܚܟܡܐ ܟܘܫ. ܠܝܢܕܐ، ܠܐ ܟܣܝܡܝܢܐ ܡܡܠܘ غلبة، ܟܘܡܢܘ ܒܩܡܝܬܘ ܐܝ ܠܝܢܕܐ ܟܬܠܗ ܕܘܩܘ ܕܝܕܟ، ܕܝܠܘܢܘܝܘ، ܙܡܪܝܘܬܐ ܕܝܕܟ ܝܥܢܝ. ܟܬܠܟ ܙܡܝܪܘܬܘ ܡܫܬܘܬܦܠܟ ܥܡ غلبة ܙܡܘܪ̈ܐ، ܥܡ ܡܠܦܘܢܘ ܚܒܝܒ، ܥܡ ܟܡܝܠ ܚܢܐ، ܥܡ ܡܪܣܝܠ ܟܝܢܝ، ܥܡ ܗܫ؟ ܓܘܪܓ ܥܝܣܐ. ܓܘܪܓ ܥܝܣܐ. ܟܬܠܟ ܦܠܚܘܢܐ ܥܡ ܫܡܥܘܢ ܩܦܠܘ، ܟܘܒܝܢܐ ܠܗ ܫܠܘܡܐ ܡܪܟܐ. ܫܘܘܠܘ غلبة ܐܘܟܐ، ܟܠ ܢܘܫܐ ܟܘܡܦܬܟܪ ܒܗ، ܩܝ ܠܝܬܠܢ ܙܡܪܝܘܬܐ غلبة. ܡܢܝܘ ܕܟܘܡܪ ܐܢܘ ܒܣ، ܝܥܢܝ، ܐܕܝܘܡ ܒܝܘ ܚܩܠܘ ܕܙܡܘܪܘ غلبة ܢܩܘܨܐ ܗܬܘ ܟܡܒܢܘܝ، ܘܕܝܠܘܢܘ ܐܝܬܐ ܙܡܪܝܘܬܘ، ܡܐ ܥܪܒܘܝܘܬܘ، ܠܘ ܐܡܐ ܕܢܚܘܝܐ، ܐܡܐ ܕܢܚܘܝܐ ܟܬܠܢ ما شاء الله. ܒܣ ܐܚܢܢ ܢܩܘܨܐ ܝܢܐ، ܗܬ ܒܚܙܝܬܐ ܕܟ، ܚܙܐ ܠܟ ܥܣܩܘܬܘ غلبة ܘܠܗ ܒܙܘܪܝܐ ܗܘܐ ܕܙܡܪܬܘ، ܗܩܐ ܡܕܐ ܦܝܣܝܘ ܚܕܘ ܙܡܪܬܘ ܝܣܬܐ ܝܥܢܝ. ܝܣܬܐ ܡܢܝܘ ܩܝܘ ܠܝܬܠܢ ܙܡܪܝܘܬܐ ܗܬ ܐܘܟܐ ܒܚܙܝܬܐ ܕܟ. ܗܢܘ ܣܬܐ ܫܘܘܠܘ ܨܥܒܘܝܘ، ܒܣ ܚܕܡܠܝ ܐܘܢܘ ܡܢ ܥܡ ܡܘܣܝܩܐ، ܐܘܢܘ ܥܡ ܡܘܣܝܩܐ، ܘܐܘܢܘ ܟܬܒܐ ܠܝ ܓܕܘ ܪܒܘ ܐܝ ܩܪܬܝܕܝ ܟܘ ܢܩܠܐ ܡܥܕܠܐ ܠܝ ܒܙܡܘܪܘ. ܝܥܢܝ، ܟܡܘܢܘ ܗܢܘ ܣܬܐ ܟܬܠܗ ܕܘܪܘ ܪܒܘ، ܐܝ ܩܪܬܘ ܕܣܢܕܘ ܠܬܝܘ ܩܛܪܘ. ܒܣ ܐܘ ܡܕܐ ܕܟܝܬܘ ܓܒܝܢܐ ܟܡܬܝܩܢܘܢܘ ܟܝܬܘ ܢܟܦܘܬܘ، ܝܫ ܟܝܬܘ ܥܝܒܘ، ܟܝܬܘ ܚܛܝܬܘ ܦܠܢ. ܕܝܠܘܢܘ ܐܝܬ ܥܠ ܥܠܝܡܘܬܘ، ܡܘܚܐ ܟܘܡܬܝܩܢܘܢܘ ܐܝܫ ܡܢܬܘ ܨܥܒ ܛܪܝܘ ܓܒܝܢܐ ܕܐܢ ܢܫ̈ܐ ܕܝܣܩܝ ܥܠ ܡܣܪܚܘ ܕܙܡܪܝ. ܟܡܝ ܥܝܒܘܝܘ، ܐܝܟܘ ܗܬ ܒܣܠ؟ ܟܡܝ ܥܝܒܘܝܘ، ܒܠܘ ܠܐ ܬܫܪܘܠܘ. ܡܢ ܥܝܒܘ ܡܢ ܚܠ ܒܠܘ، ܟܡܝ ܒܘ ܥܪܒܝ ܟܣܝܡܝ ܦܐܫ ܣܒܥܐ ܘܙܡܬܐ ܟܡܝ ܥܝܒܘܝܘ. ܡܢ ܥܝܒܘ ܡܢ ܚܠ. ܒܣ ܗܘܝܘ عادة، ܝܥܢܝ ܐܚܢܢ ܓܒܝܢܐ ܐܘ ܕܟܘܚܝܪܝ ܐܘܟܐ ܒܙܡܪܬܘ ܐܘ ܒܚܣܪܐ ܕܡܐ ܥܪܒܘܝܐ ܟܘܡܢܘ ܝܥܢܝ. ܠܐ ܟܘܕܥܢܘ، ܠܐ ܟܘܚܘܙܢ ܙܡܪܝ، ܥܠܝܡܘܬܐ ܕܢ ܐܚܬܐ ܣܬܐ ܕܟܪܚܡܝ ܙܡܪܝ ܠܐ ܟܘܕܥܢܘ، ܫܘܩܘ ܠܐ ܟܘܚܘܙܢ ܒܘ ܫܘܘܠܘ، ܡܬܛܘܪܢܘܬܘ ܚܕܬܘ ܠܝܬܘ، style ܕܟܘ ܓܘܪܫܐ ܙܬܪ ܠܝܬܘ ܠܐ ܟܘܕܥܢ ܡܢܝܘ. ܡܢ ܕܟܬܝܘ، ܟܠܘܙܡ ܝܥܕܠ ܗܘܐ، ܟܠܘܙܡ ܢܘܦܩ ܗܘܐ ܠܢ ܩܘܠܐ ܙܬܪ ܚܕܝ ܠܝܢܕܐ، ܠܫܢ ܕܫܡܥܝܢܢ ܘܡܬܒܣܡܝܢܐ ܚܕ ܐܕܝܘܡ ܐܘܟܐ ܒܣܡ ܠܢ ܘܦܨܝܚܝܢܐ غلبة ܒܘ ܩܘܠܘ ܚܠܝܘ ܕܝ ܠܝܢܕܐ. ܘܬܘܕܝ ܠܘ ܐܒܓܪ ܣܬܐ ܒܠܘ، ܘܐܒܓܪ ܡܠܦܘܢܘ ܕܘ ܪܩܕܘ ܠܐ ܩܘܕܪ، ܕܝܢܐ ܩܕܘ ܡܘܣܝܩ ܕܘ ܪܩܕܘ ܠܐ ܩܘܕܪ، ܝܥܢܝ مجبور ܩܘܝܡ. ܠܐ ܬܝܘܟ ܐܒܓܪ. ܝܐ ܒܫܝܢܐ ܒܘ ܐܒܓܪ ܘܚܒܝܒܘ ܕܠܐ ܒܝܢܐ. ܘܕܝܘ ܩܘܠܘ، ܐܝ. ܘܕܐܢܝ حر. ܘܡܕܐ ܕܡܝܬܘ ܐܘ ܙܡܘܪܘ ܟܠܘܙܡ ܕܡܝܬܘ ܐܘܕܝܘ ܩܘ ܣܬܐ. ܘܕܐܢܝ ܕܠܘ ܚܕܐ ܢܝܫܐ ܛܥܝܢܐ ܝܘܟ ܡܓܒܢ. ܝܥܢܝ، ܟܡܘܝܐ ܕܥܠܘ ܚܛܪ ܕܝܕܗ، ܝܥܢܝ. ܟܒܥܝܢܐ ܡܚܬܝܬܘ ܒܘܠܘ ܕܝܢܐ ܩܕ ܡܝܬܘ ܠܘ ܡܝܕܢܘ، ܝܥܢܝ. ܬܢܝܚܬ. ܣܝܡܝܢܐ ܗܫ ܙܡܘܪܘ ܠܝܢܕܐ ܡܟܡܬ. ܡܠܢ ܠܐ ܟܣܝܡܝܢܐ ܡܡܠܘ غلبة، ܕܠܐ ܡܥܓܙܝܢܐ ܠܘ ܐܢܘ ܫܐ ܬܡܘ ܠܘ ܬܪܟܐ. ܟܘܢܐ ܩܘܚܐ ܟܡܘ ܚܒܪܐ ܒܣ، ܘܒܬܪ ܣܝܡܝܢܐ ܙܡܘܪܘ. ܘܐܝܕ ܟܘܝ ܙܪܝܫܐ. ܐܝܕ ܪܕܝܘ ܗܬܘܟܐ. ܒܣܝܡܘܝܘ. Perfekt. ܘPerfekt ܡܢܝܘ ܒܘ ܐܠܡܢܝ؟ Perfekt. ܐܘܢܘ ܠܘ ܕܥܘܝܢܘ ܟܘܕܥܢܘ ܐܠܡܢܝܐ، والله. ܝܣܘ ܕܓܘܡܝ ܡܢܝܘ ܒܘ ܐܠܡܢܝ، ܓܘܙܦ؟ ܚܙܝ، ܟܘܠ ܗܘܣܬܐ ܐܝܛܠܝ ܟܘܕܥ. ܡܢܝܘ؟ ܝܣܘ ܕܓܘܡܝ. ܘܕܐܢܝ ܝܠܦ ܚܒܪܘ ܒܘ ܣܘܝܕܝ، ܡܪܠܗ ܡܢܝܘ ܡܪ. ܣܘ ܕܓܘܡܝ. ܡܢ؟ ܣܘ ܕܓܘܡܝ. ܗܝܐ ܐܘܕܐܢܝ ܝܠܦ ܠܗ ܠܝܢ ܗܝܐ ܚܫܘܠܗ ܣܘܥܪܘ ܝܘ. ܒܣ ܠܐ ܬܝܘ ܣܘܥܪܘ ܕܐܢܝ. ܐܢܐ ܒܘܠܡܢܝ ܡܢܝܘ. ܗܐ، ܒܘܠܡܢܝ ܡܢܝܘ ܫܘܕ ܓܘܡܝ ܓܕܘܐ، ܡܓܬܘ ܝܥܢܝ، ܫܘܕ ܓܘܡܝ. ܘܚܒܪܢܘ ܠܝܬ ܒܘܠܡܢܘܝܘ. ܠܬܝܘ ܣܥܘܪܐ ܕܣܬܚܪܒ ܡܢܗ، ܠܚܝܬܘ ܕܟܘܠܚܝܘ ܘܟܬܒܬܘ ܡܢܝܘ. ܓܕܝܐ ܓܘܡܝ. ܓܕܝ ܓܘܡܝ. ܐܘ ܕܥܘܐ ܝܢܐ ܟܘܕܥܢ ܐܠܡܢܝ. Radiergummi ܝܥܢܝ. ܐܝܗ، ܚܙܝ؟ ܐܕܝ ܥܝܢܐ ܗܝܣܬܐ. ܐܢܐ ܩܡ ܡܘܠܦ ܠܗ ܐܘ ܓܕܝ ܓܘܡܝܢܘ ܠܘ ܦܪܢܣܝܐܘ. ܗܘ ܬܡܘ، ܚܙܝ ܓܝܘ ܝܠܦ ܠܗ. ܫܬܘ ܦܠܓܐ ܒܘܣܦܝ ܒܣ ܗܢܘ ܝܠܦ ܠܗ ܢܩܣܬܐ. ܗܝ ܟܘܕܥܬܘ ܦܪܢܣܝ ܟܡܠܩ ܗܘܐ ܠܘ ܕܐܢܝ ܓܠܒܐ. ܗܠܘ. ܝܥܢܝ حر ܐܘܟܐ ܟܡܛܐ فصل ܝܥܢܝ. ܣܝܡܝܢܐ ܕܐܢܝ، ܡܟ ܪܚܡܬ ܣܝܡܝܢܐ؟ ܟܘܬܠܐ، ܡܝ ܟܘܕܥܢܐ. والله ܟܘܬܠܐ ܠܝܬܘ ܐܕܝܐ ܡܐ، ܘܓܘܢܝ ܐܝܟܘ ܠܐ ܟܘܕܥܝܢܐ ܡܣܡ ܠܗ. ܗܘ ܚܘܠܝ ܫܡܘܢܐ ܕܙܡܪܝܘܬܐ، ܒܣ ܫܡܘܢܐ ܕܕܪܡܘܢܐ ܝܢܐ. ܘܠܘ ܚܒܪܐ ܦܗܡܢܘ ܡܕܐ ܡܢܗ. ܐܢܓܚ دكتور زياد ܬܘܩܪܐ ܠܢ ܝܘ ܐܝܪܟܬܬܐ ܩܘܪܒܢܘ. ܒܫܪܘܪܐ أول ܕܚܙܐ ܠܝ ܦܠܟܐ ܚܠܐ ܐܘܟܐ ܒܐܡܪ. ܥܘܕܘܟ ܡܫܪܬ ܐܘܢܘ ܚܪ ܠܝ ܥܠ أول ܙܡܪܬܘ ܕܙܡܝܪܘ ܠܢ، ܬܪܝ ܟܠܐ ܗܪܟܐ ܟܬܘܬܘ، ܝܘܢ ܗܪܟܐ ܟܚܘܝܪ. ܥܠ مقلب ܚܪܘܣܬܐ ܝܥܢܝ. ܐܘܡܪ ܗܢܝ ܡܢܝܬܐ ܡܢܘ ܗܬܐ ܐܝܪܟܬܐ ܕܠܘܠ ܕܠܓܢ ܕܡܟܬܝܘ. ܢܦܝܩܘ ܣܡܠܐ ܠܗ ܐܘܟܐ ܟܡܝܢܐ ܠܗ schrijfstijl، ܐܘܟܐ ܟܬܘܐ ܐܝ ܙܡܪܬܘ ܕܒܠܘܡܬ ܒܕܝܘ ܡܢܘܐ ܠܡܕܐ. ܠܘܟ ܒܠܚܘܕܘܟ ܣܡܠܐ ܠܗ ܐܘܟܐ ܐܠܡܢܝ ܐܘܟܐ. ܗܘܟܐ. ܗܝ ܕܣܝܡܬ ܠܗ ܗܘܟܐ ܟܕܘܡܪ ܒܠܟܐ ܩܘܢܕܪܝܐ ܠܐ ܟܘܕܥ ܐܠܝܘ. ܐܢܐ ܩܕ ܣܝܡܬ ܠܗ ܗܢܝ ܗܢܢܝ ܟܠܗ. ܟܘܡܪ ܗܬܐ ܡܢܝܘ. ܗܠ ܕܘ ܩܪܐ ܠܝ ܠܗ طبعا ܝܥܢܝ. ܕܐܢܝ، غير ܡܐ ܟܘܬܠܐ ܟܝܬ ܡܕܐ ܟܪܚܡܬ ܐܚܘܢܘ ܣܝܡܝܢܐ ܠܘܟ ܗܪܟܐ ܫܡܒܘܪܐ ܟܡܕܐ ܝܥܢܝ. ܝܠܐ ܙܡܪܝܢܐ، ܙܡܪܝܢܐ ܘܒܣܠ ܟܘܒܥ ܙܡܪܬܘ. ܘܒܣܠ ܟܘܒܥ ܙܡܪܬܘ ܝܐ ستار. ܘܒܣܠ. ܚܒܪܝܢܐ ܘܒܣܠ ܗܢܘ ܠܝܒܢ ܬܘܪܝܢܐ ܠܗ. ܢܩܕܘܬܐ ܕܠܣܘܝܕ ܟܠܘܢ ܒܕܥܬ. ܒܣܠ ܗܝ ܘܫܪܫܝܕܐ ܗܘܕܘܝܘ. ܒܣ ܕܫܠܗ ܒܓܘܝܣܬܐ. ܒܣ ܝܥܢܝ ܡܣܪܝܢ ܠܢ. ܓܛ ܠܢ ܐܘܟܐ ܒܣܪܝܘܬܘ ܡܘܦܩ ܠܢ. ܣܡܠܢ ܣܪܝܘ ܝܥܢܝ. ܗܠܐ. ܘܗܝܢܐ ܙܡܪܬܘ ܡܢܩܐ ܠܗ. ܠܘ، ܠܘ، ܠܐ ܬܝܘܕܘ ܥܕܘ ܫܦܝܥܘ، ܠܐ ܬܝܘܕܘ ܝܘܙܠܡ. ܣܪܝܘ، ܒܣ ܟܡܝܠܗ ܐܝ ܕܘܟܢܐ ܥܕܘ ܢܘܫܐ ܟܠܗ ܠܐ ܟܘܕܥܝ ܫܘ ܘܠܐ ܓܡܠܬ ܡܚܟܢܘ. ܘܒܣܠ ܐܝ ܕܘܟܢܐ ܕܒܝ ܥܙܪܐ ܕܝ ܩܡܫܠܘ ܗܢܝ ܗܘܕܘܝܐ ܘܝܢܐ. ܫܡܝܐ ܥܙܪܐ. ܕܝܢܐ ܩܕ ܘܒܣܠ ܘعائلة ܕܐ ܓܢܝܒܐ ܠܗ ܡܝ جماعة. ܫܩܘܠܘ ܫܩܝܠܐ ܠܟܘ ܓܢܝܒܐ ܠܟܘ. ܡܬܟܬܝܘ، ܗܠ ܢܝܣܐ. المهم ܕܝܢܐ ܩܕ ܡܕܐ ܐܝ ܕܘܟܢܝܘ، ܗܬ ܠܐ ܐܬܝܐ ܠܟ ܒܣܝܡܐ، ܗܠ ܡܕܝܕܘܟ ܝܘ ܒܓܪܟ ܡܚܠܐ. ܕܝܢܐ ܩܕ ܡܕܐ ܐܝ ܕܘܟܢܝܘ ܗܘܝ ܫܡܝ، ܐܢܐ ܩܐ ܐܝ ܕܘܟܢܐ ܥܙܪܐ ܝܘ، ܦܐܫ ܥܕܘ ܗܝ ܟܡܝܠܗ ܚܢܐ، ܗܢܘ، ܒܣܠ ܥܙܪܐ. ܒܣ ܝܫܡܗ ܒܣܠ ܚܢܐ. ܘܓܠܒܐ ܪܚܝܡܘ ܥܠ ܠܒܝܢܐ ܡܥܕܪܘܢܘ ܝܘ ܠܘ ܦܠܚܘܢܘ ܐܘܡܬܘܢܘ ܝܘ ܘܠܘ ܡܪܕܘܬܘܢܘ ܝܘ ܓܠܒܐ ܘܒܣܠ. ܡܘܚܐ ܥܙܝܙܘ ܝܘ ܓܠܒܐ ܥܠ ܠܒܝܢܐ. ܒܫܝܢܘ ܐܝܒܗ ܘܒܒܬ ܙܘܓܝܕܗ ܡܝܩܪܬܘ. ܒܬܪ ܡܐ ܕܡܕ ܠܗ ܐܝ ܕܘܟܢܝܘ ܓܝܪܢܐ ܕܐ ܦܐܫ ܟܒܘܚܢ ܥܠ ܥܙܪܐ ܘܗܘܕܘ ܝܘ. ܠܘ؟ ܕܐܢܝ ܗܬܘ ܕܥܬܐ ܡܢ ܡܙܒܢܝ ܘܬܐ؟ ܡܝ ܩܪܘ ܩܚܦܐ، ܡܝ ܟܠ ܡܣܐܝܠ، ܝܐ ܡܢܝ ܫܡܝܘ ܡܢܝ؟ ܗܐ، ܟܠܝ ܗܬܐ ܒܣܡܬܐ. ܘܕܐܢܝ ܟܠ ܚܕ ܟܙܐ ܠܘ ܛܘܪܘ ܟܘܡܪ ܡܛܝܠܝ ܟܚܦܬ ܡܢ؟ ܟܚܦܬ العجوز. ܗܐ، ܟܚܦܬ العجوز. ܡܝ ܩܡ ܬܪܬܝ ܫܢ̈ܐ ܙܝܢܐ ܠܘ ܛܘܪܘ ܡܛܝܠܝ ܠܗ ܟܚܦܬ العجوز ܒܡܢܝܬܐ، ܟܚܦܬ العجوز. ܕܪܡܘܢܘ ܕܝܟܠܝܟܐ، ܡܬܐ ܟܫܒܘ ܠܝ ܥܦܢܬܐ ܐܘܟܐ ܥܠ ܝܪܩܬܘ. ܢܦܩ ܡܝܢܐ ܕܠܟ ܪܘܚܐ ܡܢ ܟܠܝܟܐ، ܢܦܩ ܡܛܥܡܝܕܐ، ܘܢ ܬܚܦܛܢܐ ܟܠܢܐ. ܟܡܛܝܢܐ ܝܘ ܟܠܢܐ ܩܝܢܐ ܩܚܪܝܬܘ ܡܛܝܘܠܝ ܡܚܠܩܘܠܗ ܒܝܪܕܝܬܘ ܒܝܟܘ ܛܥܝܠܐ ܡܚܠܩܬܘ ܡܕܐ. ܟܘܬܐ ܟܚܘܙܝܢܘ ܚܒܪܝܕܢ ܘܒܣܠ ܥܕܘ ܒܫܦܝ ܒܘܡܙܠܢܘ ܚܪܘܝܘ، ܗܝ ܘܚܒܪܘܢܝܕܢ ܦܕܝ ܟܪܬ ܘܚܒܪܘ ܚܢܢ ܟܠ ܚܙܐ ܠܢ ܐܬܠ ܡܕܝܕ ܡܦܬ ܠܢ ܟܡܐ ܫܘܝܐ ܡܚܕܕܐ ܒܣܝܡܘ. ܟܘܒܘܪ ܟܦܘܬ ܠܟܘ ܡܪܟܙܝܢܘ ܡܢܝܘ، ܟܠܘܙܡ ܛܠܒ ܠܗ ܡܕܐ ܡܢܝ ܘܕܐܢܝ ܟܠܘܙܡ ܟܘܪܚܢܐ ܥܠܗ ܟܫܘܩܢܐ ܕܘܟܢܐ ܡܢܟ ܕܡܕܝܕ. ܡܢ؟ ܘܡܪܘ ܕܐܢܝ، ܕܐܢܝ، ܐܝܢܐ ܕܐܢܝ، ܡܪܘ ܕܐܢܝ ܠܚܕܘ. ܐܡܪܢܘ ܐܢ ܫܐ ܠܠܗ ܗܝ ܕܝ ܣܒܬܘ ܥܙܘܙ ܡܙܘܙ ܡܙܘܙ ܟܚܦܬ العجوز، ܐܡܪ ܒܝܠܐ ܠܗ، ܐܡܪ ܢܥܠܐ ܕܢܘܚܬܐ ܠܗ، ܠܘ ܫܩܝܠܝ ܠܗ. ܐܡܪ ܐܝܟ، ܡܚܘܐ ܟܡܙܒܢ ܗܪܟܐ، ܠܐ ܟܘܕܥܝܢܐ ܐܢܐ. ܡܐ ܗܘ ܟܘܒܥ. خلاص يا جماعة، ܐܘ ܚܕ ܟܬܝܒ ܒܘ ܛܘܪܘ، ܕܘܬܐ ܠܣܘܝܕ ܢܘܛܝܪܢ ܟܚܦܬ العجوز ܕܘ ܒܝܠܐ ܠܘܙ ܠܐܡܢ. ܣܝܡܝܢܐ، ܙܡܘܪܘ ܡܠܘܟ. ܣܝܡܝܢܐ ܙܡܪܬܘ ܕܘ ܥܐܕܐ ܐܘܟܐ ܒܣܡܬܘ ܫܠܝܘ، ܠܠܝܘ، ܫܠܝܘ، ܗܝ ܙܡܪܬܘ Holy Night ܝܘܠܘ. ܣܝܡܝܢܐ ܠܗ ܒܗܘܟܐ ܗܝܕܝ ܗܝܕܝ ܘܒܬܪ ܣܝܡܝܢܐ ܙܡܪܝܘܬܐ ܐܘܟܐ ܚܕ ܟܪܚܡܝܬܘ ܗܬܘ. ܟܚܩܘ ܛܠܒܝܬܘ. ܟܠ ܙܡܪܬܘ ܛܠܒܝܬ ܠܗ، ܚܩ ܕܝܕܐ ܡܩܐ ܡܠܢ، 100 ܝܘܪܘ ܡܩܐ. ܡܕܐ ܐܘܟܐ ܡܪܘܝ ܠܢ. ܒܘ ܦܠܓܘ، ܒܘ ܦܠܓܘ. ܗܝܐ ܗܘ ܠܐ ܟܘܒܝܢܐ ܠܢ. ܡܪܟܒܐ. Silent night, holy night, all is calm, all is bright, round yon virgin mother and child. Holy infant, so tender and mild, sleep in heavenly peace. Sleep in heavenly peace. ܗܘܠܐ ܠܝܘܡ، ܒܪܝܟܐ ܫܠܝܘܡ، ܒܗܘܪܐ ܟܟܒܚܐ ܠܝܘܡ، ܡܫܝܚܐ ܛܠܝܐ ܙܥܘܪܘܚܐ ܠܝܘܡ، ܩܡܬܐ ܒܓܘܠܐ ܕܘܓܐ ܠܝܘܡ، ܕܡܟ ܡܠܟܐ ܕܘܫܝܢܐ، ܕܡܟ ܡܠܟܐ ܕܘܫܝܢܐ. ܥܐܕܐ ܒܪܝܟܐ ܘܡܘܥܕܐ ܟܡܝܢܐ ܡܙܡܪܬܬܐ، ܟܡܝܢܐ ܥܐܕܐ ܒܪܝܟܐ ܠܢܫ̈ܐ ܕܟܡܦܪܓܝ ܟܠܗ ܘܠܚܐܨܪ̈ܐ ܟܠܗ، ولو ܗܫܟܝܬܐ ܡܩܐ ܐܫܬܐ ܝܘܡ̈ܐ ܟܝܬ ܠܗ. ܐܚܢܐ ܓܒܝܢܐ ܒܘ ܣܘܝܕ ܐܫܬܐ ܝܘܡ̈ܐ ܟܒܐ. ܓܒܝܟܘܢ ܡܐ ܝܘܡ̈ܐ ܟܝܬ؟ ܗܬ ܐܫܬܐ ܝܘܡ̈ܐ، ܐܘܟܝ. ܘܥܐܕܐ ܡܢܝ ܫܡܗ ܒܘ ܐܠܡܢܝ؟ Weihnachten. ܡܢ؟ Weihnachten. ܕܡܬ ܟܡܘ ܘܝܢܟܙܐ. Weihnachten. ܘNacht ܠܬܝܘ ܠܠܝܘ ܝܥܢܝ. ܘWeih ܡܢ ܝܢܩܐ؟ Weih ܡܘܪܢ ܝܘ. ܝܥܢܝ ܐܘܠܠܝܘ ܕܝ، ܠܐ، ܡܘܪܢ. ܡܘܪܢ، ܡܘܪܢ، ܗܘܝ ܡܘܪܢ. ܐܝ. ܐܝ، ܕܝ ܡܘܪܢ. خلاص، Weihnacht، ܘܝܐ ܕܝ ܕܙܘܚ ܠܐܠܡܢܝܐ، ܝܐ ܕܕܥܬ Weihnacht ܓܘ ܕܝܘܠ ܝܘ ܝܥܢܝ. ܒܥ ܡܢܝܘ؟ ܐܠܘ ܚܒܪܐ ܝܘ ܠܬܝܘ ܓܘ ܕܝܘܠ. Weihnacht ܡܢܝܘ؟ ܗܐ، ܟܬܠܢ ܚܪܝܬܘ ܒܐܠܡܢܝ ܬܡܐ. ܐܝܢܐ ܩܠܐ ܕܡܬ Frohe Weihnachten ܝܥܢܝ Merry Christmas. ܝܥܢܝ ܚܕ Merry. ܗܐ. ܐܝ. ܝܥܢܝ ܗܘܚܐ ܓܘ ܕܝܘܠ ܟܘ ܝܢܐ ܩܐ. ܕܝܢܐ ܝܣܐ. ܐܚܢܐ ܛܘܪܝܢܐ ܪܘܚܝܢܐ ܥܠ ܥܐܕܐ ܒܪܝܟܐ ܘܚܠܨܝܢܐ ܡܝ ܡܣܠܬܐ. ܦܝܫ ܒܘ ܣܘܝܕܘ ܝܘ. ܠܐ، ܠܐ، ܒܘ ܣܘܪܝܘ ܝܣܐ، ܒܘ ܣܘܝܕ ܣܪ ܡܚܢ. ܟܝܬܘ ܙܡܝܪ̈ܘܬܐ ܥܬܝܩ̈ܐ ܓܠܒܐ ܒܣܝܡ̈ܐ ܝܢܐ ܘܟܠ ܢܫܐ ܟܘ ܪܘܚܡܐ. ܣܝܡܝܢܐ ܐܝ ܙܡܪܬܐ ܗܬܐ ܣܝܡܝܢܐ ܕܟܘ ܪܘܚܡ ܠܗ ܐܘ ܣܢܚܪܝܒ. ܟܪܚܡܘܢܐ ܗܘ ܡܟܡܬ. ܟܪܚܡܘܢܐ ܗܘ ܚܒܝܒܝ ܕܝ ܟܘܡܢܘ ܒܫܪܪܐ ܐܝ ܙܡܪܬܬܐ ܢܥܝܡ̈ܐ، ܡܘܠܦܘ ܝܢܐ ܢܥܝܡ̈ܐ ܕܟܬܝܘ ܥܡܪܝ 50 ܫܢ̈ܐ، 70 ܫܢ̈ܐ، 80 ܫܢ̈ܐ ܙܡܘܪܘ ܒܣܘܕܪܬܐ ܠܝܐ. ܡܢܘ ܡܢܩܝܘ ܗܬܘ ܙܡܪܬܘ، ܐܢܘ ܡܐ ܕܐܢ ܢܥܝܡܐ ܠܫܢ ܡܠܦܝܢܢ ܡܟܪܚ ܡܝ ܙܡܪܝ. ܡܢܩܠܗ ܗܬܐ. ܐܢ ܢܥܝܡܐ، ܝܥܢܝ ܢܥܝܡܐ ܘܪܒܐ ܒܫܪܪܐ ܪܚܡܬܘ ܝܘ ܙܡܪܬܬܐ. ܡܝܟܘ. ܣܓܝ. ܬܘܕܝ ܣܓܝ، ܗܝܡܢܝ ܙܡܪܬܬܐ ܓܪܒ ܒܣܡܬܐ. ܟܘܒܝܢܐ ܫܠܘܡܐ ܡܪܟܐ ܠܣܡܝܐ ܚܘܪܝ ܟܘܡܪܢܐ ܫܡܐ. ܫܠܘܡܐ ܡܪܟܐ ܣܡܝܐ ܚܘܪܝ، ܡܘܪܘܢܝܬܘ ܝܘ. ܙܡܪ ܠܗ ܐܝ ܙܡܪܬܬܐ ܒܘ ܙܒܢܐ ܕܝܘܢܣܟܘ. ܘܝܠܝܦܘ ܐܡܐ ܝܠܗ ܡܥܪܒܘܝܐ، ܗܝ ܠܐ ܟܡܫܓܘܠܘ ܣܘܪܝܘܝܐ، ܒܠܟܐ ܟܬܘܒܘܢܘܝܐ ܕܥܘܐ. ܒܣ ܗܠ ܠܥܕܘ ܐܝ ܙܡܪܬܬܐ ܟܡܙܡܘܪܘ ܘܗܠ ܠܥܕܘ ܟܪܚܡܝ ܠܗ ܡܢ ܢܥܝܡ ܝܠܗ ܪܒܐ ܚܕܡܠܢ. ܡܢ ܟܬܒ ܠܗ ܐܝ ܙܡܪܬܬܐ، ܟܪܚܡܘܢܘ، ܠܐ ܟܕܥܬ ܡܢ ܟܬܝܒܐ ܠܗ. ܟܡܫܝܠܝܢܐ ܠܘܟ ܥܠܗ، ܒܣ ܐܝ ܩܝܢܬܘ ܕܡܠܦܢܘ ܢܘܪܝ ܐܣܟܢܕܪ ܝܐ ܒܢܘܟܘܣ. ܠܐ ܟܘܕܥܢܐ ܡܢ ܟܬܒ ܠܗ ܐܡܐ ܝܠܗ. ܐܝ ܐܠܗܐ ܗܢܩܟ لازم ܐܝ ܙܡܪܬܬܐ، ܟܕܥܬ ܡܢ ܐܡܐ ܝܠܗ. ܙܡܪܬܐ ܚܕܐ ܠܐ ܕܥܢܐ ܡܣܝܟܘ ܠܘܟ ܥܠܝ ܝܥܩܘܒ. ܚܕܘ، ܐܝ ܓܡܠܬ. ܐܝ، خلص، ܡܝܩܡ ܬܝܡܘ ܬܚܪܣܬܘ، ܟܬܒ ܠܝ جماعة ܘܚܕ ܟܘܕܥ ܒܝܢ ܬܪܘ ܡܫܕܪ ܠܝ ܝܘ ܟܕܥܢ. ܐܝܕܐ ܟܝܬܢܐ ܫܡܘܟܘ ܟܪܘܚܡ ܙܡܪܝܘܬܐ ܕܝܠܘܢܘܝܐ، ܝܥܢܝ ܕܟܬܢܐ ܥܝܘܕܘܝܐ ܕܟܡܫܡܘܥܝ، ܕܟܡܢܛܪ ܕܟܠܙܡ ܕܕܥܝܢܢ ܟܒܚܘ ܛܠܒܝܬܘܢ ܐܪܟܐ ܟܡܢܣܝܢܐ ܕܣܝܡܝܢܢ. ܠܐ ܬܝܘ أكيد ܟܘܕܥܝܢܢ، ܒܣ ܒܘܢܘܩܘܣܘ ܚܘܙܝܢܐ ܡܟ ܡܛܠܒ، ܘܟܝܒܢ ܡܢܣܝܢܐ ܕܣܝܡܝܢܐ ܙܡܝܪܘܬܐ ܡܘ ܡܢܘܫܐ ܕܟܛܠܒܝܣܬܐ. ܠܝܢܕܐ، ܗܬ ܟܘ ܢܦܩܬ ܠܚܓܐ ܘܡܫܬܘܬܐ ܡܝܕܘܢܐ، لأن ܟܝܬܘܢܘ ܟܘܕܥܢܘ ܓܠܒܐ ܙܡܪܝܘܬܐ ܡܬܠܘ، ܟܡܝ ܐܚܢܐ ܠܐ ܟܪܚܡܝܢܐ ܢܦܩܝܢܐ ܠܡܫܬܘܬܐ ܐܘ، لأن ܐܚܢܐ ܐܕܝܘܡ ܐܘ ܒܝܡܘ ܕܟܬܠܢ ܘܡܫܟܢܘ ܕܟܬܠܢ ܕܟܘ ܣܝܡܝܢܐ ܐܘ ܦܠܚܘܢܘ ܡܘܣܝܩܘ ܝܘ ܐܘ ܡܪܕܘܬܘܢܘ ܝܘ ܕܝ ܚܣܪܐ ܕܝ ܡܘܣܝܩܝ، ܓܠܒܐ ܡܢܗ ܠܐ ܟܘܕܥܢ ܕܘܡܢܘ ܠܬܘܚܬܘ، ܐܠܘ ܒܚܠܘܠܐ ܝܘ، ܒܡܫܬܘܬܐ ܝܘ. ܒܫܘܪܐ honest ܠܐ ܟܘ ܢܦܩܘܢ ܠܡܫܬܘܬܐ، ܒܣ ܕܐܗܠ، ܒܣ ܟܘ ܙܡܪܘܢܐ ܡܫܬܘܬܐ ܕܐܠܡܢܘܝܐ. ܝܥܢܝ ܒܒܒܐ ܪܘܚܐ ܘܒܬܪ ܐܝܟ ܓܘܕܘ، ܝܥܢܝ band، ܟܘ ܙܡܪܝܢܐ pop music. ܗܘ، ܐܝ، ܒܣ ܒܡܫܬܘܬܐ ܕܝܕܢ ܢܘܩܘܣܘ ܟܘ ܙܡܪܘܢܐ. ܝܥܢܝ ܒܡܫܬܘܬܐ ܕܐܠܡܢ ܓܐ ܟܙܚ ܒܕܝܕܢ ܠܐ ܟܘܕܥܬ. ܐܝ. ܗܘ ܚܝܘ. ܗܬܐ ܟܡܝܠܐ ܪܣܝܣܬܝܐ. ܒܣ ܐܠܝ ܚܝܦ ܝܘ ܩܝܘܡ، ܐܡ ܡܫܬܘܬܐ ܕܐܢ ܐܠܡܢ ܠܬܢܐ ܚܕ ܓܒܝܢܐ ܕܝܡܝܢܐ، ܗܘܠܐ ܬܠܬ ܠܐ ܐܪܒܥ ܠܐ ܚܡܫ ܨܦܪܝܬܘ. ܠܬܢܐ ܨܘܡܘ ܪܒܘ ܝܥܢܝ. ܠܝܬܘܚܐ، ܠܘ، ܠܝܬܘܚܐ. ܘܦܠܚܘܢܘ ܚܝܦܘ ܟܘ ܗܘܐ. ܝܥܢܝ ܟܙܚ ܣܝܡܬ ܠܟ ܬܪܬܝ ܬܠܬ ܙܡܪܝܘܬܐ ܘܦܘܫܘܢ ܒܫܠܘܡܐ. ܠܘ، ܠܘ، ܝܥܢܝ ܬܠܬ ܐܪܒܥ ܫܘܥ̈ܐ، ܒܣ ܠܘ ܙܬܪ. ܬܠܬ ܐܪܒܥ ܫܘܥ̈ܐ ܩܝܫܡܘ ܝܘ. ܝܐ، ܒܣ ܕܝܕܢ ܟܡܘܢܘ ܫܝܬ ܫܘܥ̈ܐ ܟܘ ܢܩܠܘܬܐ ܙܬܪ ܣܬܐ. ܒܣ ܐܚܢܐ ܚܙܐ ܠܢ ܠܟ ܡܫܬܘܬܐ، طبعاً ܟܠ لازم ܐܢܐ ܡܫܬܘܬܐ ܕܟܢܦܩܬ ܘܠܐ ܣܘܪܐ ܥܡܟ ܐܝܕܐ ܚܒܪܘܢܐ ܝܢܐ ܐܗܠ ܝܢܐ ܡܝܕܘܢܐ، ܒܣ ܐܘܢܘ ܟܡܬܝܩܢܘ ܐܘܚܕ ܟܪܘܚܡ ܕܝܠܝ ܐܢ ܕܙܡܪܘ ܡܫܬܘܬܐ ܡܕܝܕܐ، ܟܠܙܡ ܫܐܠ ܥܠܗ ܘܓܘܒܪ ܠܗ ܕܙܐ، لأنه ܟܠܙܡ ܠܢ ܙܡܪܝܘܬܐ ܒܡܫܬܘܬܐ. ܗܬ ܒܐܠܡܢܝܐ، ܒܒܝܙܒܕܢ ܟܘܬ، ܒܩܡܝܬܘ ܟܡܩܕܡܝܢܐ ܫܠܘܡܐ ܕܝܕܢ ܐܝܐ ܩܝܪܐ ܠܘ ܚܘܕܪܘ ܕܒܝܙܒܕܢ، ܕܟܬܝܘ ܚܘܕܪܘ، ܒܫܪܘܪܘ ܢܩܬ ܟܘܡܢܘ ܒܠܟܐ ܠܘܟܠ ܣܬܐ ܠܦܐܫܐ، ܐܘ ܕܘܟܬܘ ܟܬܟܘ ܚܘܕܪܘ ܙܥܘܪܘ، ܐܠܘ ܐܫܡܐ ܪܒܘ ܝܘ ܘܠܪܘܐ ܠܒܝܙܒܕܢ ܝܕܝܥܐ ܝܢܐ ܓܠܒܐ ܕܟܬܢܐ ܥܠܝܡ̈ܐ ܟܫܝܪ̈ܐ ܘܚܦܝܛ̈ܐ ܓܠܒܐ. ܘܡܣܝܕܝܐ ܢܦܩ ܠܢ ܓܠܒܐ ܚܒܪܘܢܐ ܕܟܘܒܢ ܦܠܚܘܢܘ ܛܘܒܘ ܓܠܒܐ. ܥܠ ܪܫܝܐ ܡܢ ܟܠ ܦܪܘܣ ܣܝܘ ܐܒܪܗܡ، ܕܟܬܝܘ ܟܝܒܢ ܕܡܝܢܐ ܐܘ ܥܬܝܩܘ، ܠܐ ܬܝܘ ܐܘ ܪܒܘ ܒܘ ܥܘܡܪܘ، ܠܐ ܟܡܝܢܐ ܪܒܘ ܒܘ ܥܘܡܪܘ، ܒܣ ܐܘ ܥܬܝܩܘ ܕܟܬܝܘ ܒܚܩܠܘ ܐܡܬܘܢܝܬܘ ܬܡܘ صافي، ܘܓܕܬܟܘ ܛܘܒܘ ܬܡܘ ܓܒܝܟܘ ܗܘܐ، ܘܡܪܟܘܠܝ ܓܘܕܘ ܕܡܘܪ ܐܦܪܝܡ ܟܝܒܢ ܕܡܝܢܐ ܡܘ ܚܘܕܪܘ ܝܘ ܐܓܠܒ ܕܝܕܐ. ܘܟܬܠܢ ܚܒܪܘ ܥܒܘܕ ܙܝܬܘܢ ܡܬܠܘ ܡܐ ܬܡܘ ܝܘ، ܡܒܚܢܘܢܘ ܡܘܣܝܩܘ ܝܘ، ܘܟܬܘܒܘ ܟܝܒܢ ܕܡܝܢܐ ܥܠܝܡܐ ܠܬܡܘܢܘ. ܟܬܠܢ ܡܢ ܗܫ ܡܐ ܓܒܝܟܘ، ܟܬܠܢ ܟܡܚܫܘ ܟܡܝܠ ܚܢܐ ܣܬܐ ܡܐ ܓܒܝܟܘ ܠܘ؟ ܪܚܘܩܘ ܝܘ. ܡܐ ܟܝܬ ܗܫ ܡܐ ܓܒܝܟܘ؟ ܟܬܠܢ ܙܡܘܪ̈ܐ ܡܫܚܠܦ̈ܐ. ܚܕ؟ ܚܕ ܦܐܕܝ ܒܗܢܘ. ܚܒܪܐ ܕܝܕܢ ܦܐܕܝ ܬܪܝܨ. ܚܕ ܝܥܩܘܒ ܗܘܟܘ. ܗܢܝ ܟܠܗ ܕܘ ܚܘܕܪܘ ܝܢܐ، ܒܟܝܦܟܘ ܒܠܐ. ܠܐ ܕܘ ܚܘܕܪܘ، ܒܣ ܟܬܢܐ ܝܥܢܝ ܐܘܚܐ ܡܨܪܐ ܒܘ ܟܘܪܐ ܣܝܕܢ. ܩܪܝܒܐ ܝܢܐ ܥܡܝܟܘ. ܩܪܝܒܐ ܝܢܐ ܝܥܢܝ، ܠܐ ܬܢܐ ܪܚܘܩܐ. ܐܘ ܚܘܕܪܐ ܕܘܝܣܒܕܢ ܡܕܠܗ ܢܩܒܐ ܕܓܠܒܐ ܦܨܥܝܘܬܐ ܕܣܡܠܗ ܦܠܚܘܢܐ ܪܒܐ ܕܟܠܘܙܡ ܫܘܬܐܣ̈ܐ ܪܒܐ ܣܝܡܢܘܢܐ، ܐܘ ܚܘܕܪܐ ܣܝܡܝܠܗ. ܡܬܠܐ ܕܝܢܐ ܩܕ ܡܩܠܣܐ ܐܘ ܕܣܡܗ ܚܓܘ ܕܩܘܠܘܣܘ ܠܡܠܦܢܘ ܢܝܢܝ ܒܥܒܕ ܠܚܕ ܠܚܕܘ، ܒܬܪ ܣܡܗ ܚܓܘ ܚܬܘܬܐ ܐܘ ܟܘܢܣܪܬ ܪܒܐ ܠܡܠܦܢܘ ܚܒܝܒ ܡܘܣܐ ܣܬܐ. ܘܟܬܒܠܟܘ ܚܡܡܐ ܕܘܢܐ ܕܓܡܝ ܣܡܘܐ، ܠܬܘܚܬܢܝ ܬܪܬܝ ܫܢ̈ܐ ܟܘܟܘܠܐ ܒܥܝܓܝܢܐ، لأنه ܐܚܢܢ ܣܬܐ ܓܠܒܐ ܒܥܝܢܐ ܕܗܘܐ. ܡܕܘܠܗ ܦܣܩܘܢܘ إنه ܓܕ ܣܝܡܝ 1 ܢܝܣܢ ܒܘ ܐܬܪܐ ܕܐܢܐ ܐܒܗܘܬܐ، ܒܘ ܓܪܒܝܘ ܕܐܬܘܪ، ܒܛܘܪ ܥܒܕܝܢ، ܠܫܢܘ ܕܠܡܩܚܪ ܘܒܣܠ، ܟܐܡܪܘܟܐ ܟܠܘܙܡ ܕܡܝܢܐ ܠܗ. ܛܘܪ ܥܒܕܝܢ ܓܕ ܣܝܡܝ ܘܝܢܐ ܬܡܘ 1 ܢܝܣܢ، ܓܠܬܡܝ ܘܝܢܐ ܬܡܘ ܐܝܫܬܘ ܫܬܫܦܥ ܠܘܝܘ، ܦܝܟܣܘ، ܐܘܢ ܣܬܐ ܟܕܘ ܘܝܢܘ ܚܡܐ ܡܡܫܬܘ ܕܦܘܢܐ، ܘܐܬܫܬܘ ܣܬܐ على أساس ܓܕ ܣܝܡܝܢܐ ܠܗ، ܘܗܬ ܣܬܐ ܟܡܚܘܐ، ܟܡܬܝܩܢܘ ܗܬ ܣܬܐ ܡܦܝܟܣܘ. ܟܬܟܘ ܢܝܐ ܕܠܛܘܪܝܬܘ ܡܝܢܐ ܓܙܘܟܘ ܒܬܪܐ ܠܫܬܘ ܕܒܬܪ ܬܪܝ ܣܬܐ ܟܡܝܬܘ ܓܕܘܬܘܠܢ، ܒܬܪ ܡܝ ܡܥܟܪܘܢܬܐ ܕܟܬܝܘ ܡܢܝܘ ܫܡܐ ܡܥܟܪܘܢܝܘ ܒܡܢܝܘ ܒܬܪ ܕܘܬܐ غير ܡܕܐ ܘܠܐ ܟܡܝܬܘ. ܗܢܘ ܟܘܦܘܫ طبعا ܢܝܫܘ ܪܒܐ ܕܘ ܚܘܕܪܐ ܕܢܩܠܐ ܡܕܐ ܕܡܥܝܕܝܢܐ 1 ܢܝܣܢ ܒܘ ܐܬܪܐ. ܐܠܘ ܟܕ ܟܡܐ ܕܚܠܩ ܡܓܪܐ ܣܘܝܡ ܦܠܢ̈ܐ ܡܕܐ ܪܘܝܚܐ. ܝܥܢܝ ܡܝ ܩܡ ܫܬܘ ܣܬܐ ܡܝ ܒܢܘܝ ܟܘܪܘܢܐ ܟܫܦܥܘ ܦܐܫ ܟܡܘ ܝܪܚܢܝ ܕܝܠܐ. ܒܣ ܐܘ ܡܕܐ ܕܟܡܚܘܐ ܝܥܢܝ ܝܪܝܟܘ ܡܘܚܐ. ܚܘܙܝܢܐ ܕܘ ܬܡܝܢܢ ܒܫܬܘ ܕܩܘܠܒܘ، ܘܕܠܘ ܬܡܝܢܢ ܒܫܬܘ ܕܩܘܠܒܘ ܐܚܪܬܘ، ܚܘܙܝܢܐ ܝܥܢܝ. ܒܣ ܟܕܡܘܠܝ ܟܦܘܫ ܗܢܘ ܢܝܫܘ، ܘܐܠܐ ܢܩܠܐ ܡܕܐ ܟܣܝܡܝܢܐ. ܐܝܡܐ ܕܙܢܘ ܠܘ ܛܘܪܘ ܕܣܝܡܝܢܐ 1 ܢܝܣܢ ܬܡܘ ܚܘܪܘܢܐ ܬܪܟܐ ܕܪܚܡܝܬܘ ܕܘܬܝܬܘ ܗܐ. ܘܕܗܘܟܐ، بفتكر ܕܘܝܢܐ ܬܡܘ على كيف ܕܬܟܘ ܬܢܐ ܟܘܟܐ ܝܬܝܒܐ، ܐܘܟܐ آلات بسيط، ܘܙܡܪܝܢܐ ܥܡ ܚܕܘܕܐ ܬܡܘ، ܘܡܕܐ ܒܪܚ ܫܘܚܪܢܘ ܟܘܐ. ܝܥܢܝ ܐܘܢ ܡܙܠܘ ܕܙܝܘܐ ܝܢܘ ܥܕܘ ܠܘ ܛܘܪܘ ܐܝܫܬܬܐ، ܣܡܠܗ ܙܡܘܡܘ ܓܠܒܐ ܪܒܘ ܙܕܡܘ ܡܕܐ ܕܚܘܫܒܐ ܝܢܘ ܒܫܪܪܘ. ܠܝܬ ܢܘܫܐ ܕܘܟܬܘ ܕܙܝܢܘ ܕܠܘ ܗܘܐ ܓܠܒܐ، ܝܥܢܝ، ܬܘܕܝܘܬܘ ܠܘ ܡܕܐ ܕܣܡܠܢ. ܐܡܐ ܠܕ ܡܢܝ؟ ܝܥܩܘܒ ܐܝܟܘ ܐܬ؟ ܐܡܐ ܠܕ ܡܢ؟ عبد المسيح ܒܣܐ ܒܐܘܣܬܪܠܝܐ ܟܘܒܝܢܐ ܠܗ ܫܠܘܡܐ. ܘܗܝ ܣܬܐ ܕܟܬܘܠܗ ܐܝܙܡܪܬܘ ܕܐܘ ܚܒܝܒܘ، ܚܒܝܒܘ ܣܬܐ ܟܡܬܝܩܢܘ ܕܝܕܗ. ܚܘܪ ܐܘ ܕܥܘܐ ܝܢܘ، ܢܘ ܡܪܘܐ ܝܢܘ ܟܘ ܕܥܢܘ. يا أخي ܠܟ ܡܬܝܩܢܝܬܘ. أكيد ܠܘܝܘ ܕܘܓܠܐ ܫܪܘܠܘ ܟܘܡ، ܠܘ ܫܪܘܠܘ. ܒܘ تلفزيون ܚܠܟܘ ܕܘܡܪ ܕܘܓܠܐ. ܡܝ ܩܝܕܝ ܥܠ ܚܐ. ܣܝܡܝܢܐ ܙܡܝܪܘܬܘ ܡܪܕܘܬܢܘܝܐ ܕܟܠܘܙܡ ܡܙܡܘܪܝ ܦܐܫ ܟܘ ܡܪܚܘܡܝ ܥܕܘ ܣܬܐ ܓܠܒܐ ܒܟܠ ܚܓܘ، ܒܟܠ ܡܫܬܘܬܐ، ܒܟܠ ܡܕܐ. ܗܝ ܐܙܡܪܝܘܬܐ ܕܟܡܝܢܢ ܕܝ ܓܘܪܓܝܢܐ. ܐܝ ܓܘܪܓܝܢܐ، ܘܬܟܬ ܐܫܡܗ ܓܘܪܓܝܢܐ، ܡܘܚܐ ܟܡܝܢܐ، ܘܒܣܠ ܡܥܕܘ ܟܠܐ ܟܘ ܐܣܩܪܐ ܥܠܝ ܓܠܒܐ ܟܪܚܡܘ ܬܟܬܢܘ ܘܪܟܢܢܘ ܝܥܢܝ. ܟܣܝܡܝܢܐ ܙܡܪܬܘ أبداً ܠܟ ܪܚܡ ܠܗ ܒܣܠ، ܒܣ ܟܣܝܡܝܢܐ ܠܗ. ܠܟܘ ܕܥܢܘ ܩܘܠܘ ܕܐ ܢܘܫܐ ܟܢܘܦܩ، ܠܟ ܢܘܦܩ، ܥܡܝܢܐ ܥܣܩܘܝܘ، ܒܣ ܟܙܡܪܝ ܒܫܪܪܘ ܘܚܕ ܟܬܝܘ ܬܡܘ ܛܪܘܕܘܬܐ ܗܢܝ ܟܠܗ ܟܘܙܡܪܝ ܥܡܝܢܐ ܒܣܝܡܘܝܘ. ܝܐ. مشكل ܕܪܚܡܬ، ܕܪܚܡܬ ܩܝܡܬ ܩܡ ܗܬ، ܐܝܬܢܝ ܚܘܬܐ ܕܚܡܬ. ܐܚܢܐ ܠܟ ܩܝܡܝܢܐ، ܐܚܢܐ ܥܝܒܘܝܘ. ܐܚܢܐ ܥܝܒܘܝܘ. ܠܐ، ܠܐ، ܠܐ ܬܝܘ ܥܝܒܘ ܒܣ ܐܘܢ ܐܝܬܢܝ ܚܘܝܢܐ. ܗܝ ܟܒܝ ܩܘܝܡܢܐ ܒܣ ܠܐ ܩܝܡܢܐ. ܕܩܝܡܬ ܡܫܚܠ ܦܘܝ كاميرا ܣܬܐ. ܐܝ. ܢܩܬ ܟܘܕܥ. ܨܒܝܚܐ ܫܬܠܟ ܣܓܝ، ܩܘܡܝ ܕܡܟ ܚܡܬܘ ܕܠܒܝ، ܩܘܡܝ ܕܡܟ ܚܡܬܘ ܕܠܒܝ، ܐܝ ܠܝ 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 ܨܒܝܚܐ. ܨܒܝܚܐ ܫܬܠܟ ܣܓܝ، ܩܘܡܝ ܕܡܟ ܚܡܬܘ ܕܠܒܝ، ܩܘܡܝ ܕܡܟ ܚܡܬܘ ܕܠܒܝ، ܐܝ ܠܝ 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 ܨܒܝܚܐ. ܠܩܕܡ ܐܚܘܢܐ ܕܚܒܝܒܝ، ܠܐ ܗܘܐ ܒܓܘ ܕܥܒܝ، ܠܐ ܗܘܐ ܒܓܘ ܕܥܒܝ، ܐܝ ܠܝ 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 ܚܒܝܒܘ. ܠܩܕܡ ܐܚܘܢܐ ܕܚܒܝܒܝ، ܠܐ ܗܘܐ ܒܓܘ ܕܥܒܝ، ܠܐ ܗܘܐ ܒܓܘ ܕܥܒܝ، ܐܝ ܠܝ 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 ܚܒܝܒܘ. ܩܘܪܒܢܝ ܕܘ ܣܘܟܘ، ܢܚܬܘ ܥܠ ܓܒܝܢܟ، ܢܚܬܘ ܥܠ ܓܒܝܢܟ، ܐܝ ܠܝ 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 ܨܒܝܚܐ. ܢܘܫܩܢܘ ܨܠܝܒܘ، ܕܡܟܘ ܒܝܢܘ ܕܨܕܪܟ، ܕܡܟܘ ܒܝܢܘ ܕܨܕܪܟ، ܐܝ ܠܝ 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 ܨܒܝܚܐ. ܪܫܘܟ ܝܘ ܥܠ ܒܪܟܘܬܝ، ܚܒܝܒܘ ܒܐܝܕܘܟ ܗܙܠܝ، ܚܒܝܒܘ ܒܐܝܕܘܟ ܗܙܠܝ، ܐܝ ܠܝ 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 ܚܒܝܒܘ. ܪܫܘܟ ܝܘ ܥܠ ܒܪܟܘܬܝ، ܚܒܝܒܘ ܒܐܝܕܘܟ ܗܙܠܝ، ܚܒܝܒܘ ܒܐܝܕܘܟ ܗܙܠܝ، ܐܝ ܠܝ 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 ܚܒܝܒܘ. ܡܘܟܘ ܚܠܝܘ ܒܗܢܝܐ، ܨܒܝܚܐ ܕܓܦܝ ܒܘܐ، ܨܒܝܚܐ ܕܓܦܝ ܒܘܐ، ܐܝ ܠܝ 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 ܨܒܝܚܐ. ܡܘܟܘ ܚܠܝܘ ܒܗܢܝܐ، ܨܒܝܚܐ ܕܓܦܝ ܒܘܐ، ܨܒܝܚܐ ܕܓܦܝ ܒܘܐ، ܐܝ ܠܝ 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 ܨܒܝܚܐ. ܐܝܫܢܬܘ ܠܟ ܒܣܡܘܠܝ، ܚܒܝܒܘ ܕܠܐ ܗܘܬ ܥܡܝ، ܚܒܝܒܘ ܕܠܐ ܗܘܬ ܥܡܝ، ܐܝ ܠܝ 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 ܚܒܝܒܘ. ܐܝܫܢܬܘ ܠܟ ܒܣܡܘܠܝ، ܚܒܝܒܘ ܕܠܐ ܗܘܬ ܥܡܝ، ܚܒܝܒܘ ܕܠܐ ܗܘܬ ܥܡܝ، ܐܝ ܠܝ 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 ܚܒܝܒܘ. ܗܫ، طبعا ܐܢܐ ܠܬܢܘ ܙܡܘܪܐ ܒܣ ܠܐ ܡܣܟܬ ܠܥܠܝ، ܝܥܢܝ، ܒܣ ܟܝܬܘ ܙܡܪܝܘܬܐ ܓܠܒܐ ܒܣܝܡܐ ܡܕܢܚܝܐ ܒܘܗܢܢܐ ܟܘܕܥܬܐ. ܝܥܢܝ ܟܝܬܘ، ܕܐܢܝ ܗܘܠܝ ܨܘܠ ܟܣܝܡܝܢ ܐܠܗ ܟܡܘ ܙܡܪܝܘܬܐ ܚܨܘܨܝ، ܚܨܘܨܝ ܝܥܢܝ، ܡܕܪ ܥܡܝ ܥܠ ܐܘ ܨܘܠ. ܓܘܪܓܝܢܐ. ܦܠܛ ܠܝ ܚܕܪܐ ܠܟܪܡܢܐ، ܦܠܛ ܠܝ ܚܕܪܐ ܠܟܪܡܢܐ، ܒܩܠ ܪܝܡܢ ܚܙܡܢܐ، ܒܘܕܝ ܥܝܢܘ ܫܛܪܢܐ. ܦܠܛ ܠܝ ܚܕܪܐ ܠܟܪܡܢܐ، ܦܠܛ ܠܝ ܚܕܪܐ ܠܟܪܡܢܐ، ܒܩܠ ܪܝܡܢ ܚܙܡܢܐ، ܒܘܕܝ ܥܝܢܘ ܫܛܪܢܐ. ܝܐ ܪܒܝ ܡܢ ܚܙܢܐ، ܝܐ ܪܒܝ ܡܢ ܚܙܢܐ، ܓܘ ܕܪܢܢܝ ܒܚܒܚܢܐ، ܒܥܝܢܐ ܘܝ ܒܥܝܢܐ ܝܝ. ܦܠܛ ܠܝ ܚܕܪܐ ܠܟܪܡܢܐ، ܦܠܛ ܠܝ ܚܕܪܐ ܠܟܪܡܢܐ، ܒܩܠ ܪܝܡܢ ܚܙܡܢܐ، ܒܘܕܝ ܥܝܢܘ ܫܛܪܢܐ. ܬܠܐ ܟܠܝܬܝ ܘܣܓܘܪܬ ܠܒܝ، ܩܒܠ ܡܢܝ ܗܝܡܢܬܝܐ، ܗܝܡܢܬܝܐ. ܬܠܐ ܟܠܝܬܝ ܘܣܓܘܪܬ ܠܒܝ، ܩܒܠ ܡܢܝ ܗܝܡܢܬܐ، ܗܝܡܢܬܝܐ. ܕܘܢܝܐ ܡܢܢ ܗܪܒܝ ܕܥܘܪܐ، ܐܪܟܝ ܘܟܕܐ ܕܘܪܐ. ܕܘܢܝܐ ܡܢܢ ܗܪܒܝ ܕܥܘܪܐ، ܐܪܟܝ ܘܟܕܐ ܕܘܪܐ ܝܐ. ܓܪܓܝ ܫܡܘ. ܕܝܢܐ ܠܡܘܪܐ. ܕܝܢܐ ܠܫܡ ܙܡܪܘ ܥܡܝ. ܓܪܓܝ ܫܡܘ ܚܠܝܬܘ، ܦܝܫܬ ܩܛܥܘ ܡܝ ܬܫܥܝܬܘ، ܟܠ ܡܢ ܐܝܒܐ، ܚܘܫܐ ܘܝܢܘ ܠܒܪܝܬܘ. ܝܠܐ. ܐܝܢܐ ܩܕ ܠܦܚ ܢܘܡܢܐ، ܐܕܢܘ ܕܟܬ ܝܘܩܪܝܬܘ. ܘܐܝܢܐ ܩܕ ܠܦܚ ܢܘܡܢܐ، ܐܕܢܘ ܕܟܬ ܝܘܩܪܝܬܘ. ܐܙܝܢܘ ܠܗ ܘܕܥܪܢܘ ܠܗ، ܠܪܡܪܡܐ ܡܚܘܝܢܘ ܠܗ، ܙܠܝ ܘܒܝܬܘ ܥܢܪܝܘ، ܘܝܕܪܬܘ ܕܡܝܪܘ ܟܠܗ. ܐܙܝܢܘ ܠܗ ܘܕܥܪܢܘ ܠܗ، ܠܪܡܪܡܐ ܡܚܘܝܢܘ ܠܗ، ܙܠܝ ܘܒܝܬܘ ܚܪܝܘ، ܘܝܕܪܬܘ ܕܡܝܪܘ ܟܠܗ. ܐܝܡܟ ܕܙܢ، ܐܝܡܟ ܕܙܢ، ܠܘ ܫܗܪܐ ܘܐܝܡܟ ܕܙܢ، ܘܝ ܕܗܘܠܐ ܘܝ ܙܪܢܝܐ، ܫܡܥܝܢܢ ܒܕܢܘܬܐ. ܐܝܡܟ ܕܙܢ، ܐܝܡܟ ܕܙܢ، ܠܘ ܫܗܪܐ ܘܐܝܡܟ ܕܙܢ، ܘܝ ܕܗܘܠܐ ܘܝ ܙܪܢܝܐ، ܫܡܥܝܢܢ ܒܕܢܘܬܐ. ܐܝܡܟ ܕܙܢ، ܐܝܡܟ ܕܙܢ، ܠܘ ܫܗܪܐ ܘܐܝܡܟ ܕܙܢ، ܚܩܠܟ ܐܢܚܠ ܓܡ ܠܝܬ ܡܪܒܝܬܘ. ܐܢܚܠ، ܐܢܚܠ، ܚܠܝܬܘ ܕܠܒܢ، ܐܢܚܠ، ܐܢܚܠ، ܚܠܝܬܘ ܕܒܒܢ، ܐܒܟ ܒܣܡ ܘܥܘܡܪ ܐܝܕܢ، ܐܒܟ ܦܐܫ ܘܗܘܠܝܕܢ، ܝܡܫܠܝ ܘܝܠܬܝܘ ܐܫܡܟ، ܐܢܚܠ، ܐܢܚܠ، ܦܘܝܫ ܐܢܚܠ. ܐܢܚܠ، ܐܢܚܠ، ܘܝ ܘܝ ܐܢܚܠ، ܘܝ ܘܝ ܐܢܚܠ، ܘܝ ܘܝ ܐܢܚܠ. ܐܢܚܠ، ܐܢܚܠ، ܘܝ ܘܝ ܐܢܚܠ، ܘܝ ܘܝ ܐܢܚܠ، ܘܝ ܘܝ ܐܢܚܠ. ܨܪ ܡܢܘܐ. ܛܘܪܐ ܪܡܐ ܒܝܬ ܢܚܠܝܕܢ، ܟܪܡܐ ܘܬܐܢܐ ܘܥܦܪܝܕܟ، ܐܝܦܐ ܢܩܝܬܐ ܫܒܗܪܝܕܟ، ܩܝܣܐ ܕܨܠܝܒܐ ܐܚܪܝܕܟ. ܐܝܕܢ ܕܝܪܢ ܕܥܝܐ ܚܒܪܐ ܛܪܝ ܥܠ ܐܠܗܐ. ܐܒܟ ܦܐܫ ܘܗܘܠܝܕܢ، ܝܡܫܠܝ ܘܝܠܬܝܘ ܐܫܡܟ، ܐܢܚܠ، ܐܢܚܠ، ܦܘܝܫ ܐܢܚܠ. ܗܬܐ ܚܛܪ ܕܟܬܝܘ ܢܚܠܝܬܘ ܡܢܘ ܠܟܡܝܢܐ، ضايع ܠܝ ܚܒܪܐ. ܚܘܪܡܩܐ ܙܡܝܪܐ ܠܝ ܙܛܪ، ܒܣ ܡܕܝܥ ܠܝ ܚܒܪܐ. ܒܣ ܟܘܕܥܬ ܗܢܓܝ ܟܬܒܐ ܡܝܠܐ ܘܟܬܒܐ ܟܫܪܚܘ ܐܝ ܙܡܪܬܘ ܕܐܢܚܠ، ܟܡܐ ܚܬܢܐ ܩܘܡܝ ܠܫܢ ܕܩܘܪܝܢܐ. ܐܢܐ ܩܥܕܐ ܘܝܥܩܘܒ ܒܪܥܝܘ ܟܕܡܪ، ܐܢܐ ܣܬܝܟ ܒܥܢܘ ܠܝ ܙܡܪܬܘ ܥܠ ܡܕܝܕ. ܝܐܘ ܚܛܪ ܕܝ ܢܚܠܝܬܬܐ ܡܠܢ ܐܝܩܘܪܘ ܐܠܗ ܡܟܡܬ. ܐܠܗ ܐܢܐ ܠܛܠܝܒܘ ܠܝ. ܠܣܡܢܐ ܡܕܝܕ. ܐܝܢܐ ܩܐܝ ܟܣܝܡܢܐ ܕܡܕܝܕ. ܟܬܠܝ ܚܕܘ ܕܡܕܝܕ ܒܣܡܬܘ ܚܛܪ ܕܝܕܘ. ܘܐܗ. ܟܕܒܢܘܟ 100 ܝܘܪܘ ܐܢܘ. ܗܐ؟ ܕܩܨܢܘ. ܠܟܘ ܙܥܢܘ ܕܚܘܙܝܢܘ، ܒܠܟܝ ܕܘܙܥܘܝܢܘ ܕܘܡܪܘܝܢܘܟ ܒܣ. ܟܝܒܝ ܚܘܙܝܢܘ، ܐܝܙܐ ܕܘܙܥܢܘ ܕܘܣܝܢܐ، ܕܘܣܝܘ ܠܒܘܠܝ ܟܕܘܡܪܢܘܟ ܝܘ. ܠܐ ܕܘܙܥܢܘ، ܐܘܟܝ. ܠܐ. ܕܩܨܢܘ ܝܐ ܥܡܪ ܒܝܬܘ ܡܝܟܘ ܟܠܗ ܩܫܐ ܘ ܐܙܡܘܪܝܘ ܬܢܝ ܕܣܡܠܢ ܢܥܕܘ ܠܬܡܐ، طبعا ܠܬܢܐ ܒܬܚܪܙܬܘ، ܐܚܢܐ ܪܚܡܠܢ ܕܣܝܡܝܢܘ ܚܕܟܡܐ ܙܡܝܪܘܬܘ. ܠܫܢ ܡܚܝܣ ܘܢܘ ܫܣܬܟܠܢ، spontan ܠܬܝܘ ܕܪܘܫܬܘ ܒܣܝܡܘ ܝܘ. ܐܘܟܝ، ܟܝܬܘ ܙܡܪܝܘܬܐ ܡܕܐ ܛܠܝܒܝ ܗܪܟܐ ܐܝܕܐ ܡܦܝܬܝ ܠܝ. ܠܐܣܝܘ ܙܝܕ، ܐܝܟܘ ܐܣܝܘ ܙܝܕ؟ ܕܫܢܘ ܠܐܣܝܘ ܙܝܕ ܡܢ ܓܢܟܪܬ. ܣܪܓܘܢ ܓܘܪܓܝܣ ܟܛܘܠܒ ܕܫܢܘ ܥܠ ܚܫܐ ܘܝܕܢ، ܐܗܐ، ܟܘܡܢ ܘܒܪܘ ܕܘ ܥܡܘ ܝܘ ܣܪܓܘܢ ܠܘ؟ ܠܘ ܘܝܢ ܦܘܕܐ. ܠܘ ܟܘܕܥܢ، على كل، ܡܬܟܬܝܘ. ܒܫܝܢܘ ܝܒܘܟ ܣܪܓܘܢ ܓܘܪܓܝܣ، ܒܫܝܢܘ ܝܒܘܟ، ܟܛܘܠܒ ܙܡܪܬܘ ܐܝܐ ܠܘ ܙܝܕ ܝܘ، ܐܢܐ ܩܝܕܪ ܠܡܝܢܐ ܠܗ ܝܘ. ܟܘܡܪ ܫܠܘܡܘ ܚܒܪܘ ܓܘܙܦ، ܘܥܠ ܟܠ ܚܐܨܪ̈ܐ، ܟܘܒܥܢܘ ܡܕܐ ܠܓܢܟܪܬ، ܕܫܢܘ ܡܢܝ ܠܬܪܝ ܡܝܩܪ̈ܐ ܐܣܝܘ ܙܝܕ ܘܐܝܕ ܩܝܠ ܟܡܬܠܗ. ܚܙܝ ܘܐܝܕ ܣܬܐ. ܘܠܘ، ܥܡ ܐܣܝܘ ܙܝܕ ܥܡ ܡܘܠܝܢܐ أكيد ܟܘܡܪ ܡܝܠܝܐ ܟܘܡ ܬܝܩܢܘ. ܓܘܙܦܝܢ ܘܡܣܪܓܘܢ، ܓܘܣܝ ܝܥܢܝ. ܩܝܐ ܒܘ ܡܟܬܒܐ ܫܡܐ ܓܘܙܦܝܢ، ܝܥܢܝ ܡ ܓܘܙܦ ܡܟܬܒܐ، ܝܥܢܝ ܣܝܡܬ ܠܗ ܝܥܢܝ، مثلا ܝܥܢܝ. ܐܘܢܘ ܣܬܐ ܟܡܕܪܥܝ ܠܝ ܟܡܝܠܝ ܓܙܝ. ܙܘܙܘ. ܗܐ؟ ܐܢܛܪ. ܣܝܡܝܢܐ، ܙܡܪܬܐ ܕܓܢܟܪܬ، ܣܡܠܢ ܙܡܪܬܐ ܕܒܕܪܒܐ ܕܠܘܩܝܢܐ، ܒܣ ܟܝܒܢ ܣܝܡܝܢܐ ܚܪܝܬܐ ܠܓܢܟܪܬ، ܕܫܢܘ ܡܕܡ ܠܐ ܐܘܣܝܘ ܘܠܢܐ ܚܘܢܘܢܐ ܬܪܟܐ. ܙܠ ܒܫܠܡܐ ܠܐ ܟܡܝܢܟ ܘܙܘܟܘ ܠܐ ܥܕܘܟ ܠܝ. ܙܡܪܝܢܐ ܘܪܩܕܝܢܐ ܕܝܕܝܘ، ܒܝܪܘܠܐ ܕܝܕܝܘ، ܟܝܒܢ ܐܝܢ ܡܪ ܕܝܕܝܘ. ܐܝܢ ܡܪ ܒܣܡܬܐ. ܚܪܬ ܣܝܡܝܢܐ ܙܡܪܝܢܐ ܪܩܕܝܢܐ، ܟܒܥܝܬܘ ܪܩܕܝܬܘ ܝܥܢܝ. ܐܘܟܝ. ܐܝܢܐ ܩܝܘ. ܙܡܪܝܢܐ ܘܪܩܕܝܢܐ، ܣܦܪܝܬܘ ܟܫܘܗܪܝܢܐ، ܙܡܪܝܢܐ ܘܪܩܕܝܢܐ، ܣܦܪܝܬܘ ܟܫܘܗܪܝܢܐ، ܣܘܪܝܘܝܘ ܣܘܪܝܝܬܘ، ܟܘܣܐ ܕܚܘܒܘ ܡܠܝܢܐ، ܣܘܪܝܘܝܘ ܣܘܪܝܝܬܘ، ܟܘܣܐ ܕܚܘܒܘ ܡܠܝܢܐ، ܙܡܪܝܢܐ ܘܪܩܕܝܢܐ، ܣܦܪܝܬܘ ܟܫܘܗܪܝܢܐ، ܙܡܪܝܢܐ ܘܪܩܕܝܢܐ، ܣܦܪܝܬܘ ܟܫܘܗܪܝܢܐ، ܣܘܪܝܘܝܘ ܣܘܪܝܝܬܘ، ܟܘܣܐ ܕܚܘܒܘ ܡܠܝܢܐ، ܣܘܪܝܘܝܘ ܣܘܪܝܝܬܘ، ܟܘܣܐ ܕܚܘܒܘ ܡܠܝܢܐ. دايما. ܐܢܐ ܬܘܕܝ ܠܪܩܘܕܐ. ܒܠܘܗ ܒܝ ܙܘܪܝܬܐ ܛܠܒܐ ܣܡܐ ܪܩܕܐ، ܗܐ؟ ܒܝ ܙܘܪܝܬܐ. ܝܥܢܝ ܐܚܢܢ ܡܝܢܐ ܒܣ ܝܘ ܒܣܝܡܘ ܝܘ. ܝܥܢܝ ܗܘܟܐ ܡܕܐ ܕܠܘ ܚܕܘܪܘ ܥܣܩܘ ܝܘ ܚܕ ܚܕ ܦܪܩܐ ܐܫ ܫܡܘܥ̈ܐ ܘܐܫ ܡܦܪܓܘܢ̈ܐ ܬܪܟܐ، ܢܣܝܢܐ ܒܕܠܝܢܐ الطبقة ܕܙܡܘܪܐ ܕܪܟܒܝ. ܛܠܝܒܐ ܙܡܪܝܘܬܐ، ܟܬܠܢ ܚܒܪܘܢܐ ܛܠܒܐ ܓܠܒܐ ܒܫܪܘܪܐ ܠܐ ܟܘܕܥܢܘ ܦܐܫ ܦܐܝܬܝ ܓܠܒܐ، ܢܦܝܠܘܐ ܥܝܢܝ ܥܠ ܚܒܪܘ ܛܠܒ ܠܗ ܙܡܪܬܘ ܕ ܠܒܝ ܟܪܝܗܘ ܝܘ. ܠܐ ܡܚܕܪܘ ܠܢ، ܘܠܘ ܚܕܪ ܠܢ ܐܚܪܢܐ. ܒܣ ܠܒܝ ܟܪܝܗܘ ܝܘ ܠܐ ܡܚܕܪܘ ܠܢ. ܕܒܥܕ ܕܡܐ ܕܒܝܬܘܢ ܗܕܟܝ ܒܢܕܡܝܢܐ. ܠܐ. ܚܒܪܝܢܐ ܕܢܝܐܠ ܐܦܪܝܡ ܛܠܒ ܠܗ ܙܡܪܬܘ. ܟܘܒܝܢܐ ܠܗ ܫܠܘܡܐ. ܫܠܘܡܐ ܓܠܒܐ ܠܕܢܝܐܠ. ܘܛܠܒ ܠܗ ܙܡܪܬܘ ܚܪܬܘ ܣܬ ܟܬܘ ܚܒܝܒܝ ܡܣܟܪ ܠܝ. ܗܝ ܣܬ ܟܝ ܡܣܡܝܢܐ ܒܝܬܘ ܡܝܢܐ. ܐܘܟܝ. ܕܢܝܐܠ، ܫܠܘܡܐ ܓܠܒܐ. ܠܒܝ ܟܪܝܗܘ ܝܘ، ܥܝܢܝ ܟܘܒܘܟܝܘ. ܕܘܡ. ܟܠܝ ܡܐ ܚܬܠܢ effect. ܓܕܘܬܐ ܘܕܢܝܐܠ. ܕܡܐ ܒܚܩ ܕܝܕܗ. ܠܒܝ ܟܪܝܗܘ ܝܘ، ܥܝܢܝ ܟܘܒܘܟܝܘ، ܐܝ ܨܘܪܬܘ ܕܚܒܝܒ ܙܒܢܘ ܠܟ ܚܙܝܘ. ܒܠܠܝܘ ܘܝܡܘܡܘ ܕܡܥܘ ܠܟܠܝܘ، ܩܘܡܬܐ ܕܥܙܝܙܝ ܣܡܢܝ ܬܠܝܘ. ܒܠܠܝܘ ܘܝܡܘܡܘ ܕܡܥܘ ܠܟܠܝܘ، ܩܘܡܬܐ ܕܥܙܝܙܝ ܣܡܢܝ ܬܠܝܘ. ܫܩܝܠܐ ܠܘܟ ܡܢܝ ܪܘܚܐ ܠܘ ܡܗܢܝܘ. ܕܝܩܘ ܡܪܘܪܝܕܝ ܘܡܥܝܢ̈ܐ ܣܡܝܘ. ܬܘܕܝ ܕܢܝܐܠ، ܠܘ ܕܘܪܫܐ ܗܘܟܐ ܢܦܩ ܥܡܝܢܐ. ܗܬܐ ܫܟܬܠܗ ܒܬܪ ܝܥܢܝ، ܒܣ ܓܡܠܝܬܘ ܗܬܐ ܗܘܟܐ. ܐܚܪܬܘ ܟܬܠܗ ܣܡܝܢܐ ܒܝܬܘ ܡܝ ܙܡܘܪܬܬܐ ܕܝܕܟ ܡܢ ܘܚܕ. ܡܫܟܠܘܐ. ܡܪܒܝܬܘ ܡܝܢܐ، ܚܕܐ ܕܟܬܝܪ ܒܥܘܠܝ ܫܡܥܒܐ. ܡܩܡ ܕܡܝܢܐ ܒܝܬܘ، ܟܒܥܢܘ ܒܣ ܕܡܘܢܘ ܡܕܐ ܥܠ ܐܝ ܙܡܪܬܬܝ. ܐܡܐ ܝܠܗ ܟܬܝܒܝ ܠܗ ܡܝܩܪܘ ܫܡܥܘܢ ܩܦܠܘ، ܘܐܝ ܩܝܢܬܘ ܕܢܝܐܠ ܐܦܪܡܝ. ܫܠܡܐ ܠܬܪܝ. ܡܫܟܠܘܐ؟ ܠܐ. ܒܣ. ܣܡܝܪ، ܐܢܐ ܩܚܪܬ. ܐܘܟܝ. ܥܠܝܬܘ. ܢܘܚܬܘ. ܢܘܚܬܘ. ܟܠܐ ܐܘܪܓ ܕܡܠܐ. ܙܡܪܐ ܕܠܐ. ܐܘܟܝ. ܟܠܝ، ܟܠܝ، ܟܠܝ. حبيبي ܕܝ ܡܣܟܪܢܐ، ܐܝ ܚܘܒܘ ܕܒܝܢܘܬܝܢܐ. حبيبي ܕܝ ܡܣܟܪܢܐ، ܐܝ ܚܘܒܘ ܕܒܝܢܘܬܝܢܐ، ܐܝ ܚܘܒܘ ܡܛܝܘ ܠܕܪܓܘ، ܘܫܪܐ ܠܟ ܒܘܟܝܘ ܥܠܝܢܐ. ܐܝ ܚܘܒܘ ܡܛܝܘ ܠܕܪܓܘ، ܫܪܐ ܠܟ ܒܘܟܝܘ ܥܠܝܢܐ. ܡܢ ܗܘܝ ܒܝܢܘܬܝܢܐ، ܠܘ ܥܠܬܘ ܪܚܩܝܢܐ. ܡܢ ܗܘܝ ܒܝܢܘܬܝܢܐ، ܠܘ ܥܠܬܘ ܪܚܩܝܢܐ. ܘܛܪܐ ܠܢ ܒܥܬܡܐ ܐܝ ܚܘܒܘ، ܥܠܡܘܢܐ ܠܐ ܕܝܥܝܢܐ. ܘܛܪܐ ܠܢ ܒܥܬܡܐ ܐܝ ܚܘܒܘ، ܥܠܡܘܢܐ ܠܐ ܕܝܥܝܢܐ. ܝܥܢܝ. ܛܠܒܝܢܐ ܫܒܩܘܢܘ ܒܩܡܝܬܐ ܡܡܘܪܐ ܕܝ ܩܝܢܬܘ ܒܠܘ، ܟܡܢܘ ܠܐ ܕܝ ܩܝܢܬܐ ܕܝ ܥܠ ܬܪ ܒܣܝܡܘ ܠܢ. ܒܣ، ܕܢܝܐܠ، ܠܝܫ ܡܢܬܐ ܡܫܚܠܦܘ ܠܢ، ܝܥܢܝ. ܠܐ ܡܚܕܪ ܠܢ، ܒܣ ܥܠ ܛܠܝܒܘ ܠܢ ܡܝܢܐ، ܡܓܒܘܪ ܕܡܝܢܐ ܡܕܐ ܡܝܢܐ ܥܡܠܝܬ. ܟܛܠܒܝ ܟܟܘܐ ܕܨܦܪܘ، ܟܟܘܐ ܕܨܦܪܘ، ܡܝܣܘܡܘ ܟܟܘܐ ܕܨܦܪܘ. ܗܘܝ ܠܢ ܡܩܐ ܒܬܚܪܙܬܘܢܘ، ܟܡܢܘ ܐܬܝ ܘܙܒܢܘ ܕܡܚܬܝܢܐ ܠܗ ܒܣܝܦܘܩܘ، ܡܫܠܡܝܢܐ، ܟܬܝܘ ܥܓܝܙܐ ܝܬܝ ܘܣ ܠܐ ܥܓܝܙܝܬܘ. ܡܪܘ ܐܝ ܠܫܢ ܕܡܝ ܩܝܡܐ ܬܡܠܢ. ܐܝ ܗܘܚܐ. ܠܝܢܕܐ، ܟܬܠܟ ܚܝܫ ܡܕܐ، ܟܪܚܡܐ ܕܙܡܪܐ ܕܗܬ، ܗܘܚܐ ܕܠܡ ܛܠܟ بحث ܕܝܕܗ ܡܕܐ، ܡܪܐ. ܒܬܪ ܐܙܥܠܟ. ܐܙܡܝܪܘܬܐ ܕܝܫܝ ܚܢܐ ܟܬܘܢܐ، ܒܣ ܐܢܐ ܣܙܡܝܪܝ ܠܢ. ܣܙܡܝܪܝ ܠܢ. ܠܦܝܫܘ ܚܘܪ. ܒܡܫܬܘܬܐ ܡܟܣܝܡܝܢܐ، ܟܣܝܡܝܢܐ ܫܝܚܢܐ، ܘܟܣܝܡܝܢܐ ܒܠܕܝ، ܗܢܘ، ܦܝܕܐ، ܘܟܣܝܡܝܢܐ ܕܐ ܟܬܒܘܬܐ، ܦܝܫܘ ܐܝ ܦܝܕܐ ܘܕܐ ܟܬܒܘܬܐ، ܘܒܬܪ ܙܬܢ ܒܚܪܬܘ ܟܣܝܡܝ ܚܕ ܨܕܐ، ܘܢܩܬ ܟܛܠܒܝ ܣܬܐ ܐܝܘܢܝܐ ܢܩܘܨܐ ܟܣܝܡܝܢܐ ܠܗ. ܛܠܒܝ ܓܘ ܒܪܐ، ܗܢܝ ܒܚܪܬܘ ܟܘܬܢ ܝܥܢܝ. ܣܝܡܝܢܐ ܓܘ ܒܪܐ. ܠܘ، ܠܘ ܓܘ ܒܪܐ، ܥܕܘ. ܟܡܢܘ ܣܝܡܝܢܐ ܙܡܪܬܘ ܕܟܟܘܐ ܕܨܦܪܘ. ܡܟܡܝܬܘ ܟܟܘܐ ܕܨܦܪܘ ܕܣܝܡܝܢܐ ܠܗ. ܗܝܐ، ܚܘܙܝܢܘ ܐܡ ܦܪܓܘܢܐ ܟܠܗ ܟܘܕܥܝ، ܐܘ ܝܘܡܐ ܡܠܝ ܠܝ ܠܝܢܕܐ ܡܢܘ، ܐܫܡܐ ܕܝ ܙܡܪܬܘ ܡܢ ܝܘܡܘ، ܟܟܘܐ ܕܨܦܪܘ ܡܢܘ، ܠܘ، ܠܘ، ܐܫܡܐ ܡܢ ܝܘܡܘ، ܗܝ ܟܟܘܐ ܕܨܦܪܘ ܡܢܘ، ܠܘ، ܠܘ. ܟܘܕܥܝܬܘ ܐܫܡܐ ܕܝ ܙܡܪܬܬܐ original ܡܢ ܝܘ. ܘܚܕܘܕܥ ܡܢ ܕܘ ܒܝܢܐ ܠܗ. ܠܘ. ܘܠܐ ܢܘܫܝ ܡܢ ܟܠ ܟܘܕܥ. ܘܗܬܣܬܐ ܛܪܘܝܘ ܫܘܘܠܘ ܠܡ ܦܪܓܘܢܐ، ܐܘܚܕ ܟܘܕܥ ܐܫܡܐ ܕܝ ܙܡܪܬܘ ܕܟܟܘܐ ܕܨܦܪܘ ܡܢ ܝܘ، ܠܐ ܬܝܘ ܟܟܘܐ ܕܨܦܪܘ. ܗܬܐ ܗܘܝܐ ܚܙܘܪܐ. ܩܐ ܩܘܢܐ ܕܛܘܪ̈ܢܐ ܡܐ علاقة ܟܬܠܗ؟ ܬܐ ܡܝܢܐ ܟܬܒܐ ܥܙܐ، ܩܐ ܩܘܢܐ ܡܐ ܟܡܛܐ ܠܗ؟ ܩܐ ܩܘܢܐ. ܐܫܡܐ ܕܝ ܙܡܪܬܘ ܠܬܝܘ ܟܟܘܕ ܨܦܪܘ. ܠܘ، ܟܟܘܕ ܦܠܓܐ ܕܝܘܡܘ. ما عليه. ܐܘܚܕ ܟܘܛܘܠܒܝ ܙܡܪܬܬ̈ܐ ܓܠܒܐ، ܟܬܠܢ ܚܒܪܘܢܐ ܓܠܒܐ ܕܝܠܘܢ ܐܝܬ ܟܬܠܢ ܐܝ ܚܘܪܬܝܕܢ ܠܝܢܐ ܟܘܛܠܒܘ ܠܗ ܓܠܒܐ ܚܘܪ، ܠܟܘܕܥܘ ܐܫܡܐ ܡܢܝܘ. ܢܘܫܐ ܠܟܘܕܥ ܐܫܡܐ ܕܝ ܙܡܪܬܬ̈ܐ. طبعا ܗܘܢܐ ܟܘܕܥܢܘ. ܡܢ ܡܠܘܟ؟ ܠܟ ܡܚܫܘ. ܡܢܝ ܐܡܪ ܠܗ ܙܒܢܘ ܛܠܘܡܘ؟ ܗܬܘ ܠܟ ܠܗ ܠܘ ܙܝܕ ܠܘ؟ ܗܘܢܐ ܟܘܕܥܢܘ ܟܠܕܘܝܘ ܡܝ ܟܘܕܥ ܡܕܘܢܢܝ. ܐܫܡܐ ܕܝ ܙܡܪܬܘ، طبعا ܠܟܘ ܥܒܘܕ ܙܝܬܘܢܐ ܘܡܢܘ ܟܕܘܡܪܢܘ ܠܟܘ ܕܘܡܪ ܟܠܐ ܟܬܘܠܗ، ܒܣ ܡܠܚܩ ܠܢ ܕܡܝܢܐ ܡܝܩܡ ܕܟܘܬ. ܐܝ ܙܡܪܬܘ ܐܫܡܐ ܙܒܢܘ ܛܠܘܡܘ. ܝܥܢܝ ܕܝܢܐ ܩܕ ܟܡܫܪܝܘ ܐܝ ܙܡܪܬܘ ܐܝܕܐ ܟܘܕܥܝܬܘ ܕܝܢܐ ܩܕ ܟܡܘ: ܙܒܢܘ ܛܠܘܡܘ، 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 ܩܫܝܘ ܗܬ ܠܬܐ ܕܪܚܘܡܘ، ܩܛܝܠܘܟ ܚܒܝܒܝܕܝ، ܥܠܝܡܘ ܐܟܠܐ ܒܘ ܕܘ ܝܘܡܘ. ܐܬܝ ܠܒܘܠܟܘ. ܒܩܡܝܬܘ ܕܝ ܙܡܪܬܘ ܟܝܬܘ ܙܒܢܘ ܛܠܘܡܘ. ܗܐ؟ ܠܘ ܗܝܐ ܗܘܐ. ܗܝܐ ܗܘܐ، ܓܒܠܝ ܒܚܘܢܘ ܐܝܢܘ. ܗܘܢܘ ܠܬܠܝ ܥܕܡ ܩܠܐ ܕܢܘ ܢܘܫܐ. ܒܣܝܡܬܘ ܢܘܫܐ ܠܟܣܡܢܘ ܝܥܢܝ ܗܘܢܘ. أبداً. ܛܠܒܐ ܐܝ ܙܡܪܬܘ ܕܬܟ ܚܒܪܘ ܕܚܘܠܡܐ. ܝܘܡܢ ܬܟ ܚܒܪܘ ܕܚܘܠܡܐ ܟܒܥܐ ܠܗ ܚܓܘ ܪܘܚܐ، ܝܥܢܝ ܝܪܝܟܬܘ ܝܘ. ܒܣ ܕܝܢܐ ܩܕ ܒܥܬ ܟܣܝܡܝܢܐ ܒܝܬܘ ܡܝܢܐ. ܬܟ ܚܒܪܘ ܕܚܘܠܡܐ. ܣܝܡܝܢܐ ܒܝܬܘ ܡܝܢܐ، ܬܟ ܚܒܪܘ ܕܚܘܠܡܐ. ܐܝܢܐ ܐܘ refrain ܒܣ. ܬܟ ܚܒܪܘ ܕܚܘܠܡܐ. ܟܒܥܬ ܙܡܪܝܢܐ ܠܗ ܚܘܬ ܦܘܐܕ ܣܦܝܪ ܝܐ ܚܬܘܬܟ؟ ܚܬܘܬܘܟ ܟܙܡܪܝܢܐ ܠܗ ܕܝ. ܠܘ، ܐܝܕܐ ܕܒܥܬ ܚܘܬ ܦܘܐܕ ܣܦܝܪ ܟܙܡܪܝܢܐ ܠܗ. ܠܘ. ܝܥܢܝ ܕܒܥܝܬ ܟܣܝܡܝܢܐ ܠܗ ܚܘܬ ܦܘܐܕ ܣܦܝܪ. ܓܝܪܚܘ. ܗܐ. ܘܙܒܢܘ ܛܠܘܡܘ. ܛܘܠܘܡܘ ܝܥܢܝ. ܛܘܠܘܡܘ، ܗܬܘ ܐܡܕܝܘ ܠܘܟܘ ܣܝܡܝܬ ܠܗ ܟܡ، ܐܝ. ܗܬܘ ܐܡܕܝܘ ܟܡ، ܛܘܠܘܡܘ ܗܝ ܟܬܘܠܗ. ܙܒܢܘ ܛܘܠܘܡܘ ܝܥܢܝ ظالم. ܐܢܐ ܩܐ ܐܘ ܛܘܠܘܡܘ ܗܘܝܘ ܛܠܘܡܝܘ. ممنون؟ ܐܡܐ ܝܠܗ ܕܡܠܦܘܢܘ ܫܒܘܒܐ ܗܢܐ طبعاً. ܐܘܝ ܩܝܡܬܘ ܕܡܠܦܘܢܘ ܢܘܪܝ ܐܣܟܢܕܪ. ܒܣ ܣܝܡܝܢܐ ܠܗ ܥܕܘ ܟܟܘܕ ܨܦܪܘ ܘܠܐ ܣܝܡܝܢܐ ܗܬܐ ܬܟ ܚܒܪܘ ܕܚܘܠܡܐ، ܣܝܡܝܢܐ ܒܝܬܘ ܡܝܢܐ ܟܪܚܡܝܬܘ ܫܡܥܝܬܘ؟ ܐܝ، ܐܢܐ ܩܕ ܗܕ ܡܫܪܬ ܠܗ ܒطبقة، ܐܠܝ ܐܙܐ. ܡܝܟܘ. ܢܘܚܬܘ ܝܘ ܟܝܒܘܟ ܙܡܪܬ ܛܥܡܝ ܠܘ؟ ܚܒܪܘ ܕܚܘܠܡܐ. ܢܘܚܬܘ ܓܠܒܐ. ܡܝܟܘ ܐܫܡܐ ܥܝܠܬܪ. ܐܥܕܘ ܙܡܪܐ ܗܬ ܠܓܪܟܘ. ܬܟ ܚܒܪܘ ܕܚܘܠܡܐ، ܝܘܢܢܬܘ ܚܠܝܬܘ، ܙܡܪܝܢܐ ܐܫܡܘ، ܘܥܝܢܐ ܒܪܝܬܘ. ܬܟ ܚܒܪܘ ܕܚܘܠܡܐ، ܝܘܢܢܬܘ ܚܠܝܬܘ، ܙܡܪܝܢܐ ܐܫܡܘ، ܘܥܝܢܐ ܒܪܝܬܘ. ܡܟܪܟ ܠܝ ܒܥܝܢܟ، ܡܕܘܟܬܘ ܠܕܘܟܬܘ، ܥܘܡܪܘ ܐܝ ܚܘܒܘ، ܠܘ ܦܝܫܘ ܟܠܝܬܘ. ܡܟܪܟ ܠܝ ܒܥܝܢܟ، ܡܕܘܟܬܘ ܠܕܘܟܬܘ، ܥܘܡܪܘ ܐܝ ܚܘܒܘ، ܠܘ ܦܝܫܘ ܟܠܝܬܘ. ܬܟ ܚܒܪܘ ܕܚܘܠܡܐ، ܝܘܢܢܬܘ ܚܠܝܬܘ. ܬܟ ܚܒܪܘ ܕܚܘܠܡܐ، ܝܘܢܢܬܘ ܚܠܝܬܘ. ܠܐ ܛܥܢܬ ܓܒܘ، ܒܪܝܬܘ ܒܛܠܬܘ، ܡܢ ܛܥܡܘ ܠܚܝܘ، ܕܠܐ ܘܬ ܩܪܘܬܘ. ܠܐ ܛܥܢܬ ܓܒܘ، ܒܪܝܬܘ ܒܛܠܬܘ، ܡܢ ܛܥܡܘ ܠܚܝܘ، ܕܠܐ ܘܬ ܩܪܘܬܘ. ܝܘܡܘ ܥܡܝܢܐ ܕܬܪܝ ܪܚܩܬܘ، ܐܙܢ ܐܝ ܝܘܡܐ ܗܬܟ ܒܝܢܘܝܬܘ. ܝܘܡܘ ܥܡܝܢܐ ܕܬܪܝ ܪܚܩܬܘ، ܐܙܢ ܐܝ ܝܘܡܐ ܗܬܟ ܒܝܢܘܝܬܘ. ܬܟ ܚܒܪܐ ܕܚܘܠܡܐ ܝܘܢܢܬܘ ܚܠܝܬܘ، ܬܟ ܚܒܪܐ ܕܚܘܠܡܐ ܝܘܢܢܬܘ ܚܠܝܬܘ. ܦܝܫܘ ܒܝܬܘ ܚܪܢܐ ܓܘ ܣܡܝܠܠܐ. فايت عمره بمر لي ومر له، فايت عمره ܒܝܢ ܡܪ ܠܝ ܘܡܪ ܠܟ، ܗܘܠܝ ܡܐ ܗܘܠܝ ܡܐ ܥܠܝܘܝܘ ܓܘܝܢܟ. ܩܝܛܐ ܕܟܬܢܘ ܐܣܝܪܘ ܕܫܘܦܪܟ، ܩܝܛܐ ܕܟܬܢܘ ܐܣܝܪܘ ܕܫܘܦܪܟ، ܐܘܬܝ ܨܘܪܬܘ ܕܚܘܒܘ ܨܗܝܢܘ ܠܚܘܒܟ. ܩܝܛܐ ܕܟܬܢܘ ܐܣܝܪܘ ܕܫܘܦܪܟ، ܩܝܛܐ ܕܟܬܢܘ ܐܣܝܪܘ ܕܫܘܦܪܟ، ܐܘܬܝ ܨܘܪܬܘ ܕܚܘܒܘ ܨܗܝܢܘ ܠܚܘܒܟ. ܚܒܝܒܬܝ ܕܝ، ܐܘܬܝ ܨܘܪܬܘ ܕܚܘܒܘ ܨܗܝܢܘ ܠܚܘܒܟ. ܚܒܝܒܬܝ ܕܝ، ܚܒܝܒܬܘ. ܗܘܝܘ. ܒܣܡܬܐ ܝܐ ܘܠܟ ܡܓܒܘܪ ܡܝ ܬܡܪܘ ܚܐ ܟܠܗ. ܣܝܡܝܢܐ ܟܘܟܘ ܕܣܦܪܘ، ܝܠܐ ܡܩܡܘ ܚܠܢ ܒܠܘ ܘܩܬܝ ܚܘܛܝܐ ܬܠܦܘܢ ܒܩܪܥܢ. ܛܠܝܒܘ ܙܡܪܬܘ ܡܕܓܠܘܢܘ. ܠܘ، ܣܝܡܝܢܐ ܟܘܟܘ ܕܣܦܪܘ. ܠܘ، ܐܚܢܐ ܟܒܥܝܢܐ ܡܕܓܠܘܢܘ. ܢܪܪܐ ܬܐ ܬܐ. ܝܥܢܝ ܥܕܬܐ ܕܠܪܟܐ ܓܒܠܒܚ ܥܠ ܟܝܦ ܕܝܕܟ ܙܡܪܬ ܝܥܢܝ. ܐܘܢܘ ܢܘܙܝܦܘ. ܫܡܥ ܡܠܐ. ما شاء الله. ܐܝ ܛܪܘܝܐ، ܝܠܐ، ܟܘܟܘ ܕܣܦܪܘ ܝܐ ܒܘܠܟ ܬܘܪܝܢܐ، ܟܘܟܘ ܕܣܦܪܘ. ܒܣ ܗܬܝ ܣܠܝܣܝܡܘ ܠܢ ܕܘܪܘܫܐ، ܗܐ. ܚܙܘܝܐ، ܘܢ ܚܐܨܪ̈ܐ. ܐܡܪ ܠܢ ܣܘܠܘ. ܟܘܟܘ ܕܣܦܪܘ ܚܒܝܒܬܘ، ܥܠ ܙܒܢܘ ܠܓܡܨܬܢܘ. ܙܠܝܩܘ ܕܦܘܬܟ ܡܢܚܠܝ، ܥܠ ܩܘܡ ܘܡܨܚ ܟܡܝܕܝ ܘܢܘ. ܠܒܫܐ ܠܒܘܫܐ ܙܗܝܢܐ، ܥܡ ܚܘܡܪܐ ܡܪܘܕܢܐ. ܘܙܡܪ ܠܝ ܡܙܡܝܪ̈ܘܬܐ ܕܥܠ ܢܗܪܐ ܡܩܕܫܢܐ، ܥܠ ܢܗܪܐ ܡܩܕܫܢܐ. ܡܚܘܐ ܠܝ ܝܐ ܟܪܡܝܕܢ ܘܒܢܘܬܐ ܕܝ ܫܘܬܝܕܢ. ܘܝ ܥܙܝܐ ܕܪܚܡܠܝ ܕܝ ܕܘܡܐ ܕܘ ܚܩܠܝܕܢ. ܡܚܘܐ ܠܝ ܝܐ ܟܪܡܝܕܢ ܘܒܢܘܬܐ ܕܝ ܫܘܬܝܕܢ. ܘܝ ܥܙܝܐ ܕܪܚܡܠܝ ܘܝ ܕܘܡܐ ܕܘ ܚܩܠܝܕܢ. ܬܝܠܝ ܣܘܣܝܐ ܟܘܡܐ ܘܣܪܓܐ ܣܘܡܐ ܩܝܕܝ. ܘܣܦܩܐ ܕܘ ܨܝܕܐ ܘܚܙܝܠܝ ܒܘ ܨܝܕܝܕܝ. ܠܐ، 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 ܠܐ. ܨܝܕܐ ܠܟ ܡܪܚܡܢܐ ܘܡܟܝܒܐ ܠܟ ܙܝܥܢܐ، ܨܦܪܐ ܠܠܝܐ ܟܪܟܢܐ، ܒܬܪܘܡܐ ܘܬܓܪܐ ܗܕܢܐ. ܨܝܕܐ ܠܟ ܡܪܚܡܢܐ ܘܡܟܝܒܐ ܠܟ ܙܝܥܢܐ، ܨܦܪܐ ܠܠܝܐ ܟܪܟܢܐ، ܒܬܪܘܡܐ ܘܬܓܪܐ ܗܕܢܐ. ܡܚܘܢܐ ܝܐ ܓܒܘܪܐ، ܠܟ ܙܝܥܝ ܡܟܘܪܗܘܢܐ. ܡܚܘܢܐ ܝܐ ܓܒܘܪܐ، ܠܟ ܙܝܥܝ ܡܟܘܪܗܘܢܐ. ܡܝ ܚܝܪܬܐ ܡܝ ܥܝܢܘܬܐ. ܡܝ ܚܝܪܬܐ ܡܝ ܥܝܢܘܬܐ. ܡܪܥܢܐ ܥܬܘܪܘܢܐ. ܡܪܥܢܐ ܥܬܘܪܘܢܐ. ܠܐ، ܠܐ، ܠܐ. ܡܘܪܚܐ ܥܬܘܪܘܢܐ ܘܘܪܕܐ ܕܫܠܘܢܐ، ܘܡܗܠܠܐ ܒܢܘܬܐ ܥܡ ܩܘܠܐ ܕܣܦܪܘܢܐ. ܡܘܪܚܐ ܥܬܘܪܘܢܐ ܘܘܪܕܐ ܕܫܠܘܢܐ، ܘܡܗܠܠܐ ܒܢܘܬܐ ܥܡ ܩܘܠܐ ܕܣܦܪܘܢܐ. ܢܚܝܪܐ ܐܡܪܐ ܘܪܘܢܐ، ܣܝܡܝ ܠܚܢܐ ܩܘܪܒܘܢܐ. ܢܚܝܪܐ ܐܡܪܐ ܘܪܘܢܐ، ܣܝܡܝ ܠܚܢܐ ܩܘܪܒܘܢܐ. ܠܘ ܟܠܝܠܐ ܕܬܪܝ ܪ̈ܚܘܡܐ. ܠܘ ܟܠܝܠܐ ܕܬܪܝ ܪ̈ܚܘܡܐ. ܩܕܘ ܙܡܪܘ ܐܚܢܢܐ. ܪܩܕܘ ܙܡܪܘ ܐܚܢܢܐ. ܬܘܕܝ. ܬܘܕܝ. ܒܛܝܠܝ ܝܢܐ. ܬܘܕܝ ܣܓܝ، ܬܘܕܝ، ܒܫܪܪܐ، ܡܟܡܝ ܐܠܗܐ ܡܦܫܪܠܗ. ܡܟܡܐ ܕܐܢܝ. ܕܐܢܝ ܠܙܘܟ ܡܚܠܨܝܢܐ ܗܕܝ، ܡܩܫܛܝܢܐ ܟܠܢ ܥܡ ܚܕܕܐ ܬܘ. ܐܝ ܬܚܪܙܬܬܐ ܒܫܪܪܐ، ܡܠܢ ܟܕ ܣܝܡܝܢܐ ܠܗ، ܝܥܢܝ ܡܬܚܐ ܕܫܥܬܘܦܐ ܠܓܝ ܡܕܐ ܗܘܟܐ. ܒܣ طبعا ܠܐ ܟܘܐ ܚܘ ܡܕܐ ܕܟܚܫܒܝܢܐ ܟܢܐ ܩܐ ܕܝܢܐ ܩܕ ܟܘܐ ܐܘܝܬܘ ܒܣܝܡܐ ܘܡܘܙܓܘ ܒܣܝܡܐ ܘܕܘܐ ܚܒܪ̈ܢܐ ܗܘܟܐ ܒܣܝܡ̈ܐ ܕܟܫܡܥܝ ܘܟܚܘܙܝܢܐ ܣܬܐ ܡܩܐ، ܐܡ ܦܪܓܘܢܐ ܣܬܐ ܡܩܐ ܦܨܝܚܘܝܐ ܝܢܐ ܚܐ ܟܘܝܪܟܘ ܪܘܚܐ ܘܟܬܘܬܐ ܙܡܪܝܘܬܐ ܘܟܛܠܒܝ. ܫܒܩܘܢ ܛܠܝܒ ܙܡܪܝܘܬܐ غير، ܠܐ ܡܠܚܩ ܠܢ ܕܣܝܡܝܢܢ ܢܐ. ܐܘܢܘ ܟܘܡܢܘ ܟܟܘܬ ܨܦܪܘ ܟܝܒܢ ܕܡܝܢܐ ܘܚܘܬܘܡܐ ܒܣܝܡܐ ܗܘܐ. ܚܘܬܘܡܐ ܕܙܡܪܬܘ غلبة ܚܐ ܟܡܫܬܒܗܪ ܕܚܘܬܡ ܦܘܚܐ ܙܡܪܬܘ. ܟܛܠܒܢܘ ܫܒܩܘܢܘ ܡܢܝ ܕܟܛܠܒܐ ܙܡܪܝܘܬܐ ܟܝܬܘ ܛܠܒܐ ܙܡܪܬܘ ܡܬܠܘ ܕܝܐ ܣܪܐ ܡܝܟܐ ܬܝܠܘܟ ܘغير ܙܡܪܝܘܬܐ ܕܠܐ ܡܠܚܩ ܠܢ ܕܣܝܡܝܢܢ ܢܐ، ܙܡܪܬܘ ܡܬܠܘ ܡܕܓܠܘܢܘ، ܕܝܕܟ ܝܘ ܒܠܟܐ ܟܘܕܥܬ ܠܙܡܝܪܘ ܠܗ. ܗܬܟ ܡܝ ܚܫܒܐ ܬܥܠܐ ܦܘܫ. ܘغير، ܝܐ، ܟܘܡܢܘ ܗܪܟܐ ܠܐ ܦܐܫ ܟܘܚܘܙܢܘ إذا ܡܐ ܦܬ ܠܝ ܡܕܐ، ܐܝ ܕܪܒܐ ܬܘܐ، ܬܘܕܝ غلبة ܕܡܦܪܓܟܘ، إذا ܠܐ ܙܡܪܢ ܙܡܪܝܘܬܐ ܕܛܠܒܟܘ، ܠܐ ܬܝܘ معنى ܕܐ بالقصد ܠܐ ܙܡܝܪܝ ܠܢ ܒܠܘ ܒܠܟܐ نقاط ܟܘܕܥܬ ܡܟܡܝ ܢܚܠܘܝܘ ܡܢ ܗܬܐ ܬܝ ܢܚܠܝܬܘ ܡܕܠܟܢܐ ܘܠܚܠܝܢܐ ܒܩܝܟܘ ܒܬܠܝ ܝܥܢܝ. ܟܝܬ ܡܝܕܘܢܐ ܠܐ ܚܙܠܢ، ܟܝܬ ܡܝܕܘܢܐ ܚܙܠܢ ܠܐ ܡܠܚܩ ܠܢ ܕܙܡܪܝܢܢ ܢܐ. ܐܠܘ ܐܚܢܐ غلبة ܦܨܝܚܘܝܐ ܝܢܐ ܕܩܕܝܪܝܢܐ ܐܝܠܝܢ ܕܩܘܢܝܢܐ ܐܘ ܡܬܝܕܐ، ܝܥܢܝ ܕܪܒܚܝܢܐ ܐܘ ܡܬܝܕܐ ܗܪܟܐ ܒܝܢܘܬܝܢܐ، ܒܘ ܐܬܪܐ ܕܣܘܝܕ، ܘܕܝܠܢܘ ܐܝܬ ܒܐܣܝܪܝܐ TV، ܘܥܡ ܚܒܪܘܢܢܝ ܘܫܗܪܘ ܙܥܘܪܢܘ ܕܣܡܠܢ ܠܓܘܪܢ ܕܝ ܒܥܫܬܬܐ ܕܝ ܟܘܪܘܢܐ. غلبة ܦܨܝܚܘܝܐ ܝܢܐ ܕܩܕܝܪܐ ܕܩܝܕܐ ܬܘ ܙܒܢܢܘ ܘܕܘܬܐ ܠܣܝܕܝܢܐ، غلبة ܗܘܝܘܐ ܝܢܐ ܠܗܝܩܘܝܐ ܕܙܡܪܝܢܐ ܘܕܝܩܝܢܐ ܒܗܘܟܐ ܥܡ ܚܕܘܕܐ. ܘܟܡܝܢܐ ܬܘܕܝ ܪܒܘ ܠܚܒܪܝ ܐܚܘܢܝ ܘܢܥܝܡܘ ܕܐܢܝ. ܟܘܡܢܘ ܗܘܟܐ ܠܫܢ ܕܠܐ ܛܠܒܬ ܡܕܐ ܡܢܝ ܒܨܪ، ܝܥܢܝ ܟܡܒܣܡܢܘ ܠܗ ܒܚܘܠ ܟܠ ܟܠ. ܗܘܟܐ ܡܨܦܩܘ ܠܗ ܕܡܦܨܚ ܒܠܘ ܕܡܬ ܒܠܟܐ ܝܟܘ ܒܡܥܫ ܕܥܡܢܐ ܟܠ ܕܐܢܝ ܚܪ. ܐܘܢܘ غلبة ܦܨܝܚܘܝܐ ܝܢܘ ܒܫܪܪܐ ܒܝ ܬܚܪܙܬܐ ܕܐܕܝܘܡܐ، أكيد ܟܬܘܐ ܠܢ ܦܘܕܐ، أكيد ܟܬܘܐ ܠܢ ܦܘܕܐ ܒܡܠܐ، ܒܢܩܘܫܘ، ܒܣ ܗܘܟܐ ܝܘ، ܚܓܘ ܝܘ، ܫܗܪܘ ܝܘ، ܣܡܠܢ ܡܕܐ ܕܐܬܝ ܡܝܢܢ ܠܫܢ ܡܦܨܚܝܢܐ ܗܬܘ، ܘܐܚܢܐ ܣܬܐ ܡܦܨܘܚܝܢܐ ܥܡ ܚܕܘܕܐ، ܘܕܝܢܐ ܩܕ ܚܐ ܒܢܩܘܫܘ ܒܘ ܙܡܘܪܐ ܕܡܦܨܚ، ܐܝ ܦܨܝܚܘܬܬܐ ܟܘܛܦܝܘ ܠܘ ܡܦܪܓܘܢܘ، ܟܡܬܝܩܢܘ ܛܦܝܘ ܠܟܠܝܟܘ، ܘܦܨܝܚܝܬܘ ܥܡܝܢܐ. ܒܐܫܡܝ ܘܒܐܫܡܐ ܕܐܣܝܪܝܐ TV ܘܒܐܫܡܐ ܕܝܠܝܢܕܐ ܘܒܐܫܡܐ ܕܘ ܕܐܢܝ ܟܡܝܢܐ، إذا ܠܐ ܚܙܐ ܠܢ ܚܕܘܕܐ ܡܘܥܕܘ ܠܘ ܥܐܕܘ ܬܘܐ ܥܐܕܘ ܒܪܝܟܘ، ܥܐܕܘ ܕܫܝܢܘ ܘܫܠܘܡܘ ܕܚܘܒܘ ܕܗܘܐ ܥܠܘ ܥܡܝܕܢ ܕܝܠܘܢܘ ܐܝܬ ܒܒܪܝܬܘ ܟܠܗ ܘܓܘܢܘ ܐܝܬ ܥܠܝ ܒܪܝܬܘ ܟܠܗ، ܕܚܘܠܨܝܢܐ ܡܘ ܟܘܐ ܒܝܫܢܘ، ܕܩܘܕܪܝܢܐ ܣܝܡܝܢܐ ܚܓܝܕܢ ܘܕܥܪܝܢܐ ܠܦܨܝܚܘܬܝܕܢ، ܕܚܘܕܢܝܢܐ ܐܪܘܚܡܝܕܢ ܚܕܘ ܡܕܐ ܕܓܠܘܙܡ ܡܝܩܡ ܡܘܥܕܘ ܘܚܕ ܗܬܐ ܣܡܐ ܗܬܐ، ܗܘܟܐ ܡܢܝ ܗܬܐ. ܬܝ ܫܠܘܡܘ، ܫܠܘܡܘ. ܗܘܟܐ، ܗܘܟܐ. ܝܥܢܝ ܟܘܙܥܢܘ ܒܬܪ ܦܝܫܘ ܥܕܬܐ ܣܬܐ ܒܠܟܐ ܛܘܛܘܝܐ، ܒܣ ܝܥܢܝ ܚܕܝ ܥܕܐ ܗܘܝܢܐ ܠܗܝܩܘܝܐ ܠܘ ܙܒܢܘ ܕܡܝܩܡ ܠܫܢ ܕܩܘܕܪܝܢܐ ܕܡܦܨܘܚܝܢܐ ܘܕܚܘܙܝܢܐ ܐܪܘܚܡܝܕܢ ܘܕܠܐ ܡܦܬܟܪܝܢܐ ܥܓܒܗܢܘ ܟܐܝܘܐ ܝܐ ܠܐ ܬܝܘ ܟܐܝܘܐ، ܐܘܢܘ ܟܘܡܢܘ ܠܐ ܟܡܩܪܘܢܐ. ܝܥܢܝ ܐܘ ܡܝܕܢܘ ܕܚܘܠܨܝܢܐ ܡܝܢܐ ܟܕ ܡܬܢܘܚܝܢܐ نفسيا غلبة. ܬܘܕܝ ܣܓܝ، ܬܘܕܝ، ܬܘܕܝ، ܬܘܕܝ ܪܒܘ ܠܚܒܪܝ ܘܥܙܝܙܘ ܓܘܢ ܡܘܪܕ، ܠܘ restaurant ܕܦܘܕܝ ܕܟܬܝܘ ܗܪܟܐ ܒܦܢܝܬܘ ܕܐܘܟܠܐ ܐܘ ܒܚܨܪܐ ܕܫܝܣܬܐ، ܕܣܡܠܐ ܠܢ ܒܝܬܘܝܘܬܘ غلبة، غلبة ܒܣܡܬܘ، ܬܘܕܝ ܐܠܘܟ ܓܘܢ، ولو ܟܒܢܝܐ ܢܚܝܬܘ ܠܐ ܢܚܝܬܘ ܓܘܢ؟ ܢܚܝܬܘ. ܝܘ ܠܐ ܡܠܝ ܠܘܟ ܕܠܐ ܚܠܨܐ ܠܝ ܬܚܪܬܘ ܠܟܘܡܢ ܚܬܬ ܠܗ. ܡܝܓܡܠܝܬ. ܕܝܕܝ ܬܠܝܘ ܠܘܟ ܒܘ ܒܪܕ. ܡܝܓܡܠܝܬ ܛܘܝܢ ܩܝ. ܡܪܟܐ ܟܡܝܢܐ ܬܘܕܝ ܣܓܝ، ܟܛܠܒܝܢܐ ܢܟܘ ܐܝ ܝܘܡܐ ܒܣܝܡܐ، ܩܘܫܟܦܘ ܠܝܠܝܢܕܐ ܢܩܚܪܝܬܘ. ܬܘܕܝ ܕܐܬܬ ܡܙܢܓܢ ܠܟܘ، ܡܙܝܢ ܠܟܘ ܠܠܝܕܢ. ܐܝ ܝܘܡܐ ܒܣܝܡܐ، ܦܘܫܘܢ ܒܫܠܘܡܘ. ܫܠܡܐ ܡܦܪܓܘܢ̈ܐ ܡܝܩܪ̈ܐ ܕܐܣܝܪܝܐ TV. ܡܝ ܡܕܝܢܬܐ ܕܫܝܟܓܘ ܟܛܠܒܢܐ ܥܐܕܐ ܦܪܝܟܐ، ܫܢܬܐ ܦܪܝܟܬܐ ܥܠ ܟܠܟܘܢ. ܫܠܡܐ ܠܒܢܘܝܐ ܡܝ ܣܬܠܐ، ܫܘܬܐܣܐ ܡܪܕܘܬܢܝܐ ܐܬܘܪܝܐ.